ཡ་ཇུ་ལེ། ཏེ་ནེ་ད་ངའི་སྙིང་བརྩེ་བའི་ཨེ་ནེ་ད་ནང་ཆོས་ཀྱི་ཨེ་ནེ་ནང་མི་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཨིན། ད་དེ་རིང་ང་ཏང་ཨེ་ནེ་ཆ་ཅེས་སི་ཆོས་རྒྱལ་སྲས་ལག་ལེན་སོ་བདུན་ནི་ནང་ནེ་ཉམས་ལེན་མདང་ཚག་པ་ང་ཏང་ཉམས་ལེན་ལྔ་བོ་ཚར་རེ། ཨེ་ནེ་ད་དེ་རིང་ང་ཏང་དྲུག་པ་བོ་ཧ་ལེ། ད་མདང་ང་ཏང་ལྔ་པ་བོ་ཅི་ཚར་ཞུ་ན། ཨེ་ནེ་གྲོགས་ངན་པ། ཨེ་ནེ་སྡིག་པའི་གྲོགས་པོ་ག་ཟུག་གི་སྤང་དགོས་ས་ཞུ་མཁན་པོ་ལོ་ལ་འགལ་རྐྱེན་གྱི་གྲོགས་ངན་པ་སྤང་བ། གྲོགས་ངན་པ་ག་ཟུག་གི་སྤང་དགོས་ས། གྲོགས་ངན་པ་ཟེར་མཁན་པོ་ག་ཟུག་ཅིག་ག་ཞུ་བ། ཏེ་བོ་ང་ཏང་ཕྱོགས་གསུམ་ཞིག་ནེ་ཟེར་རེ་ན་ཏེ་ནེ་ང་ཏང་གྲོགས་ངན་པ་ཏེ་ཙོགས་པོ་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་སྤང་ང་ནོག། ཏེ་ཙོགས་ལ་ང་ཏང་ལག་ལེན་ལ་ཡ་གྲོགས་ངན་པ་བོ་ནང་མཉམ་པོ་ཨེ་ནེ་དུས་ཆུན་ཅིག་ཨིན་ན་ཡང་ཅིག་མཉམ་པོ་འགྲོགས་འདྲེས་མ་མཛད་ད། ཁ་བྲལ་དགོས་ཤེས་པོ་ཁག་ཅན་ཨིན་ནོག་ཞུ་ཉེ་པོ་ཀ་སོང་ང་ལེ། ཏེ་གྲོགས་ངན་པ། ད་གྲོགས་ངན་པ་ཞིག་ན་འོ་ན་ཁ་བྲལ་དགོས་ས་ན། ཁ་བྲལ་ཏེ་ན་འོ་ན་ཅི་ཅོ་དགོས་ས་ནོག་ཟེར་ན་མཉམ་པོ་ཏེ་ནེ་གྲོགས་བཟང་པོ་ནང་མཉམ་པོ་འདུག་ག་ལེ། ད་རྡོག་རྡོག་བཤད་ན་ཏེ་ཞུ་དང་ད་གྲོགས་བཟང་པོའི་ནང་ནེ་ཡང་ཨེ་ནེ་ང་ཏང་མཐུན་རྐྱེན་ཆོས་སྒྲུབ་པ་ལ་ཡ་ང་ཏང་མཐུན་རྐྱེན་འདུག་ག་ལེ། ཆོས་སྒྲུབ་པ་ལ་ཡ་ང་ཏང་མཐུན་རྐྱེན་ཟེར་ན་མཉམ་པོ་ང་ཏང་ཕེ་སི་ལི་ཊིས་ང་ཏང་ད་རྐྱེན་རྒྱུ་རྐྱེན་མང་པོ་ཞིག་ད་ཅི་ན་ག་ད་རྒྱུ་རྐྱེན་མང་པོ་ཞིག་ཚང་དགོས་ས་ནོག། ད་ཨིན་ན་ཡང་ད་ཆོས་སྒྲུབ་ཅེས་ལ་ཡ་ཅིག་རང་རང་ཕྱོགས་ནེ་ཏེ་ཆོས་པོ་དད་པ་དགོས། ཏེ་ཆོས་པོ་དོན་གཉེར་དགོས། གཞན་ནི་ཕྱོགས་ནེ་ཏེ་ཆོས་པོ་ཅིག་ང་ཏང་ཡ་ཏོ་ཅོ་མཁན་འདུག་ག་ལེ། ག་ཆོས་པོ་བཤད་མཁན་ཨིན་ནའང་འདྲ། ཆོས་ལབ་མཁན་ཨིན་ནའང་འདྲ། ཆོས་སི་ལམ་སྟན་མཁན་ཨིན་ནའང་འདྲ། ཨིན་མཁན་ནང་མན་མཁན་ནི་ཕྱོགས་གསལ་པོ་བཤད་མཁན་ཨིན་ནའང་འདྲ། ཀ་བོ་དགེ་བ་ཨིན་ཀ་བོ་མི་དགེ་བའི་ཕྱོགས་ཨིན་ཏེ་བོ་གསལ་པོ་ཟེར་མཁན་ཏེ་ཚང་མ་ང་ཏང་ཕྱིའི་མཐུན་རྐྱེན་ཙོགས་ཤིག་ཨིན་ནོག་ལེ། ཕྱིའི་མཐུན་རྐྱེན་ང་ཏང་དགེ་བའི་བཤེས་གཉེན་ཅིག་ག་བསྟེན་དགོས་ས་ནོག་ཞུས་ཏེ། ད་དགེ་བའི་བཤེས་གཉེན་ཅིག་ནེ་ཨེ་ནེ་ཆོས་ཞུ་དགོས་ས་ནོག་ཞུས་ཏེ་ནོག། ད་རྡོག་རྡོག་བཤད་ན་འོ་ཏེ་ནོག། ཤོ་ལོ་ཀ་གཅིག་པོའི་འོ་ཏེ་བཤད་དེ་ནོག་ལེ། ད་རྩ་བ་ཁོ་རང་གཞུང་ཁོ་རང་ཅོ་ན་གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་། དེ་ནི་ཡོན་ཏན་ཡར་ངོའི་ཟླ་ལྟར་འཕེལ་གྱུར་པའི། བཤེས་གཉེན་དམ་པ་རང་གི་ལུས་པས་ཀྱང་། གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཟེར་ཏེ། ད་དེ་པེ་ཧ་ལས་པའི་ཨེ་ནེ་ཚིག་སྤྱི་བཏང་ནེ་ཚིག་པེ་ལ་མོ་འདུག་ག་ལེ། པེ་ཚིག་པེ་ལ་མོ་ཙོགས་ཤིག་ཨིན་ནོག་པེ། ང་ཏང་སུ་ཞིག་གི་སིལ་ནང་ཕལ་ཆེར་ཕལ་ཆེར་ངས་དཔེ་ཆ་ཧ་གོ་འགྲོ་ས་མ་རག། ད་ཨིན་ནའང་ང་ཏང་ཚིག་རེ་རེ་ཅོས་ཏེ་ཡང་ང་ཏང་དཔེ་ཅིག་བསམ་པ་བཏང་ཅིག་གི་ང་ཏང་ཅིག་སེམས་མི་ནང་ནམ་རྒྱུན་ནེ་ཡང་ང་ཏང་ཅིག་མྱོང་ཚོར་ནང་འབྲེལ་ཏེ་གལ་ཏེ་ཐུགས་བསམ་སལ་ན་ཨི་ཟུག་ཞིག་ག་ཐུགས་བསམ་སལ་ན་ཡང་ཕལ་ཆེར་ལྡེ་མོ་ནོག་ས་མ་རག། དཔེར་ན། ད་ང་ཏང་སྤྱི་བཏང་ནེ་བཤད་ན་ད་ང་ཏང་དཔེ་མ་རིག་པའི་རྨོངས་པས་དེ་ནེ་དཔེ་སྐྱེ་བ་ནེ་སྐྱེ་བ་ང་ཏང་ཅིག་བཀབ་སྟེ་བོར་ཏེ་ཀ་བོ་བདེན་པ་ཨིན་མན་པོ་རང་རང་ཅིག་ཤེས་མ་ཤུག་ག། དེ་ནེ་སྐྱེ་བ་སྔན་མའི་བག་ཆགས་ངན་པའི་དབང་གིས་དེ་དཔེ་ཨིན་མཁན་པོ་མན་མཁན་མཐོང་ཅེས། མན་མཁན་པོ་ཨིན་མཁན་མཐོང་ཅེས། འོ་དེ་ན་ཙོགས་ལ་ཡ་དཔེ་ཁོ་རང་བདེན་པ་ཉམས་ལེན་ཅོ་ཅེས་པོ་དཔེ་ཁོ་རང་ཡང་ནེ་ཟུག་ཅོ་ཅེས། ཡང་ཉམས་ལེན་མི་ཅོ་ཅེས་པོ་དཔེ་ཁོ་རང་ཡང་རྒྱལ་ལ་ཞིག་མཐོང་ཅེས། རང་ཅིག་སེམས་མ་བབ་ཅེས་ཙོགས་ཤིག་འདུག་ག་ལེ། ཨེ་ནེ་བཟང་པོའི་ཕྱོགས་པོ་སེམས་མི་ནང་དེ་ཙམ་ཞིག་མ་བབ་པ། ངན་པའི་ཕྱོགས་པོ་དཔེ་ཨེག་དམ་སྐྱག་ལང་ཤོར་ཆོག་ཆོག་ཙོགས་ཤིག། ཡང་ང་ཏང་དཔེ་བཟང་པོའི་ཕྱོགས་པོ་དཔེ་བརྩོན་འགྲུས་མང་པོ་ཅོས་ཏེ་ཡང་དཔེ་ཁོ་རང་ང་ཏང་སྒྲུབ་ཅེས་ལ་ཡ་དཀགས་པོ་ཡོད་མཁན་ཅིག། ཉམས་ལེན་ཅོ་ལ་དཀགས་པོ་ཡོད་མཁན་ཅིག། ཡང་ངན་པའི་ཕྱོགས་པོ་དཔེ་ཁོ་རང་མ་ནེ་སུ་ཡང་མ་ལབ་ནའང་རང་རང་ཅིག་ཤེས་ཏེ་ཡོང་མཁན་ཅིག། དེ་སྐྱེ་བ་སྔན་མའི་བག་ཆགས་ངན་པའི་བཞག་སྟེ་འོ་དེ་ཟུག་ཡོང་ནོག་ལེ། ཡང་ང་ཏང་དགེ་བ་ཞིག་ཅོ་ན་ཡང་དེ་ནེ་དཔེ་དགེ་བ་གཙང་མ་ཞིག་མ་ནེ་མ་ཆ། འདུག་ག་ལེ། དགེ་བ་ཞིག་ད་ཅོ་ག་ཅོ་ཀྱག་ཏེ་ཨིན་ན་དགེ་བ་མ་ནེ་ཅིག་ལག་མོ་ཞིག་མ་ནེ་མ་ཆ། དཔེར་ན་ང་ཏང་ཅིག་ང་ཏང་དགེ་བ་ཞིག་ཅོ་ན་མཉམ་པོ་ང་རྒྱལ་ཞིག་ཅིག་འདྲེས་ས་ན་མཉམ་པོ་དེ་ནེ་དགེ་བ་ཅོ་མཁན་པོའི་འབྲས་བུ་བཟང་པོ་མ་ནེ་མེད་ད། དགེ་བ་ཅོ་མཁན་པོ་པད་བཀོད་ལ་བཏང་སྟེ། ཡང་དགེ་བ་ཞིག་ཅོ་ཀྱག་ཏེ་ཡང་ང་ཅི་དགེ་བ་ཅོ་ངམ་ཆི་ཞིག་ག་ཧྲོ་ཞིག་ཡོང་ན་མཉམ་པོ་ཡང་དགེ་བ་ཅོ་མཁན་པོ་པད་བཀོད་ལ་བཏང་སྟེ། སོང་ཙང་སྐྱེས་བུ་ཕལ་པ་ཞིག་གི་དགེ་བ་ག་ཟུག་ཞིག་ཅོ་ན་ཡང་དགེ་བ་སྤུས་དག་ཞིག་མ་ནེ་ཆ་ཅེས་མ་ནེ་དཀགས་པོ་ཡོད་དོན་ཀྱག། ཅིག་ང་ཏང་དགེ་བ་ག་ཟུག་ཞིག་ཅོ་ན་ཡང་དེ་དགེ་བ་བོ་དཔེ་གཙང་མ་གཙང་རྐྱང་དཔེ་དགེ་བ་བཟང་པོ་ཞིག་དང་དགེ་བ་དཔེ་ཅིག་ང་ཏང་སྐྱོན་མ་ནེ་མེད་མཁན་ནི་དགེ་བ་ཞིག་མཛད་ཐུབ་ཅེས་པོ་ཧ་ལས་པའི་དཀགས་པོ་ཨིན་ཀྱག། ད་དེའུ་མ་ཆ་ན་ག་ཟུག་ཅིག་ཨིན་ནོག་ཞུ་ན་མཉམ་པོ་ད་ཁར་ཇི་ཞིག་ཙོགས་ཤིག་ཨིན་ན་ད་ཁར་ཇི་དཔེ་རྒྱལ་ལ་ཞིག་ཅོས་ཀྱག་ལེ། ཁར་ཇི་ཞིག་དཔེ་རྒྱལ་ལ་ཞིག་དོན་ཅེས་སི་ཁར་ཇི་བོ་དཔེ་རྒྱལ་ལ་ཞིག་ཅོས་ཀྱག། རྒྱལ་ལ་ཞིག་ཅོས་ཀྱག་ཅོས་ཀྱག་ཅོས་ཀྱག། ད་དཔེར་ན་ཡ་ཅི་ཞིག་ཞོག་ག་རེ་ང་ཏང་ད་ག་ཟུག་ཞིག་ཨིན་ན་ད་ཡ། དེ་ནེ་ད་དཔེར་ན་ཆུ་ཏ་གི་ཞིག་ཅོས་ཀྱག་ལེ། ད་ཆུ་ཏ་གི་མེ་ཞིམ་པོ་ཞིག་ཅོས་ཀྱག། ད་དཔེ་ཚོད་མ་ནག་མང་པོ་བཏབ་སྟེ་མ་ནེ་ཅི་ཚང་མ་ཚད་རན་པོ་ཞིག། དེ་ནས་ཚ་མ་བ་ད་ཚའང་བཏང་སོང་ཀྱག། ད་ཚ་མ་བ་ཐ་མ་བ་ཅིག་ཚ་ཉུག་ཀྱག། ཚ་ཉུག་པ་ན་མཉམ་པོ་ཨོ་ད་ཚ་ཙ་པིག་ཞིག་ཉུན་རག་བསམ་ཀྱག། དེ་ནས་ཉུན་རག་ཅིག་བསམ་མ་ན་མཉམ་པོ། ཚ་ཙ་པིག་ཞིག་བཏང་དགོས་ས་རག་བསམ་ཀྱག། དེ་ཚ་ཙ་པིག་ཞིག་བཏང་ན་མཉམ་པོ་དེ་ནས་ཚ་ཡི་ད་ཚ་ཡི་ག་ཟུག་ཞིག་ན་བླུགས་ཡོད་ན་བླུགས་སྣོད་པོ་ཅིག་ལེན་ནན་ཏེ་དེ་ནས་ཚ་བོ་ཅིག་བླུགས་ཤེས་བཅོ་ན་མཉམ་པོ་དེ་ནས་ཚ་བོ་ནང་ཡང་པེ་ང་དང་ད་ཚ་ཙོགས་ལ་ཡང་ང་དང་ཡང་པེ་གཞན་མ་ཞིག་ད་ཁ་ར་ཟེར་ཐོང་ཡ། ཁ་ར་ནང་ཚ་གཉིས་ཀ་ནོར་ཏེ་དེ་ན་ཁ་ར་ཞིག་བཏབ་སང་ཀྱག། དག་ས་ང་ལ་ཚ་ཞིག་བཏབ་སེ་འགྲིག་ཤེས་ཤིག་སོང་དུ་ཀྱག་ལེ། ད་དེའི་སྟེང་པོ་ནས་ཅིག་ང་དང་ཅིག་ཚ་ཙ་པིག་ཞིག་འགྲོ་བ་མི་རག་བསམ་སེ་ཚ་ཙ་པིག་ཞིག་བཏང་ཟ་ནས་དེ་བོ་རང་ལག་པ་ནོར་ཏེ་ཡིན་ནང་འདྲ་ག་ཟུག་གི་ཆོས་ཡང་ནོར་ཏེ་ཡིན་ནང་དེ་ན་ཁ་ར་ཞིག་བཏང་སེ་ཡག་ལེ། འདུག་ག། ཐུར་མ་ཁ་ཅིག་གི་ཁ་ར་བཏང་སེ་ཀྱག། དེ་ནས་མ་ནས་ཁོ་རང་ཆུ་ད་གི་པེ་ཁོ་རང་ཨི་ཟུག་ཆུ་ད་གི་རྒྱ་ལ་ཚོད་མ་ན་ག་འཛོམས་པོ་བཏང་སེ་པེ་ཆུ་ད་གི་ཅི་ཚང་མའི་ནང་ན་འཛོམས་སེ་ཡོད་མཁན་པོ། པད་ཀོད་ལ་བཏང་སེ་ཡག་ལེ། ཁ་ར་ཡིག་བཏང་སེ་དེ་ན། ཚོང་བ། ཡང་དེ་ཟུག་མ་ན་ལ་ཡི་ཕྱོགས་གཞན་ཞིག་ནས་ཟེར་ན་ཁར་ཇི་པེ་གཟུགས་པ་ཕན་པོ་ནང་རྒྱ་ལ་ཅོས་ཀྱག། དེ་ཡིན་ནང་ཐ་མ་བོ་ང་དང་ཡང་ཅི་གཏོང་ཞིག་ཅ་ལག་ཞིག་ཅི་བླུགས་ནང་དེ་ན་བླུགས་ཀྱག། དེ་བོ་ང་དང་ཙ་པིག་ཞིག་རུལ་ཏེ་ཡོད་ཀྱག། དེ་བོ་ང་དང་ཁར་ཇི་བོ་དུག་གྱུར་ཅིག་ཤེས་འདུག་བ། ཁར་ཇི་བོ་ད་པེ་རྒྱ་ལ་ཡོད་ཀྱག་པ་ཡིན་ནང་དེ་ཅ་ལག་ཅིག་པེ་ཅ་ལག་ཅིག་མ་རུང་བ་ཅིག་མ་འགྲིག་མཁན་ཅིག་ཡང་ན་དེ་བོ་ནང་མ་བཟོད་པ་ཅིག་བཏང་པ་སང་དེ་ཁར་ཇི་ཚང་མ་དུག་ག་གྱུར་ཅེས་ཟེར་ར་ཙོགས་ལ་ཡ། འོ་དེ་ཙོགས་ལ་ཡ་ང་དང་དགེ་བ་དགེ་སྦྱོར་ག་ཟུག་ཞིག་བཅོ་ན་དགེ་བ་བཅོ་སའི་སྟེང་ནས་ང་རྒྱལ་ཅིག་སྐྱེ་ཅེས། གཞན་མ་ཅིག་འཇིག་རྟེན་ནི་ཆོས་བརྒྱད་དེ་ཅིག་དྲི་མ་ནང་འབྲེལ་ཏེ་ཅིག་བཅོ་ཅེས་ཙོགས། ཡང་ང་དང་དགེ་བ་པེ་མི་ཡ་ཅིག་ཅི་གཏོང་ཞིག་རྒྱ་ལ་ཞིག་ཅིག་བཅོས་ཀྱག་དེ་ཡིན་ནའང་མི་ཡ་བསྟན་ཆོས་ཙོགས་ཤིག། ཡང་པེ་རྒྱ་ལ་ཞིག་བཅོས་ཀྱག་དེ་ཡིན་ན་ཡང་ཙ་པིག་ཞིག་ཨང་བོ་ཆོག་པ་མ་འགྲིག་ན་མཉམ་པོ་རང་ཧྲོ་ཡོང་ཅེས་ཙོགས་ཤིག། འོ་དེ་ཙོགས་ཤིག་ད་ང་དང་རྒྱ་ལ་ཞིག་བཅོ་ན་ཡང་ལག་རྒྱ་ལ་ལག་མོ་ཞིག་མ་ནས་ཆ་མེད་ཀྱག་སོང་པ་སང་རང་རང་སྒོ་ནས་དེ་ཙོགས་སེ་ཆོས་དང་ཆོས་མ་ཡིན་པ་ཚང་མ་རྒྱ་ལ་ཤེས་ས་ལ་སངས་རྒྱས་བཀའ་དྲིན་ཅན་ནི་ཆོས་ལ་ཡང་མ་བརྟེན་ན་རང་སྟོབས་ཀྱིས་ཤེས་ཅེས་པོ་ཧ་ལས་པའི་དཀགས་པོ་ཀྱག་ལ། དེ་ནང་ནས་ང་དང་ཉོན་མོངས་ཅིག་ང་དང་མེད་མཁན་ཅོ་ཅེས་ཐབས་ཉོན་མོངས་པའི་དབང་གིས་དེ་ཟུག་ནོར་འཁྲུལ་མང་པོ་ཆ་ན་མཉམ་པོ་ད་ཉོན་མོངས་པ་གུན་ཀུ་ལེ་ཀུ་ལེ་ཉུང་ཅོ་ཅེས་རང་རང་ཧ་གོ་སྟེ་གསལ་པོ་ཅོས་ཏེ་ཀུ་ལེ་ཀུ་ལེ་ཉུང་རུ་མ་བཏང་ན་དེ་ནི་མ་ནི་དེ་ཙོགས་སེ་མ་ཤེས་པའི་རྨོངས་པའི་དབང་གིས་ང་དང་ཡང་ཡང་ལས་ངན་པ་ནང་ལས་ནོར་མཁན་ལ་ཡ་དེ་ཀུན་རང་དབང་མེད་པ་དེ་ཟུག་ག་འཇུག་པ་ཀྱག་ལེ། ད་དེ་ཙོགས་སེ་ང་དང་འཇུག་མ་འཇུག་པ་ལས་པོ་རྒྱ་ལ་ཞིག་དང་ཆོས་པོ་ཉམས་ལེན་རྒྱ་ལ་ཞིག་དང་དེ་ཟུག་ཞིག་ཆ་ལ་ཅི་ཅོ་ཤོད་ཡོད་ཞུ་ན་སངས་རྒྱས་བཀའ་དྲིན་ཅན་ནི་ཆོས་པོ་ཧ་གོ་དགོས་ས་ཀྱག་ལེ། ད་སངས་རྒྱས་བཀའ་དྲིན་ཅན་ནི་ཆོས་པོ་གསལ་པོ་ཞིག་ཅོས་སེ་ཧ་གོ་བ་ལ་དེ་ནི་རང་རང་ཅིག་ཅོས་ཏེ་པེ་སེ་ཧ་གོ་ཅེས་པོ་ཧ་ལམ་ཀ་མ་ནི་དཀགས་པོའི་ནང་ནས་དཀགས་པོ་བཞིན་དུ་ནོག་ལེ། དེ་ནང་ནས་ད་ཆོས་ཟབ་མོ་ནས་ཟབ་མོ་ནས་ཟབ་མོ་ནས་ཟབ་མོ་ཟབ་མོ་ནས་ཟབ་མོ་སླེབས་པ་ན་མཉམ་པོ་དེ་ནི་རང་ཕི་ཡ་ཁྲག་ཁྲག་བཀག་ས་བཀག་ས་དེ་ནི་རང་རང་ཅིག་རང་རང་སུ་ཅིག་ག་མ་བརྟེན་ན་ཅིག་ང་དང་ཤེས་ཅེས་དང་དེ་ཟུག་ཅིག་ཧ་ལས་པའི་དཀགས་པོ་ནོག་ལེ། སྐྱོད་པ་སང་ད་སུ་ཞིག་ག་བརྟེན་དགོས་ས་ཀྱག་ཞུ་ན་རང་རང་དགེ་བའི་བཤེས་གཉེན་ཅིག་ག་ད་རང་རང་དགེ་རྒན་ཅིག་ག་ག་དགེ་རྒན་པའི་ཆོས་པོ་ལབ་པ་ན་མཉམ་པོ་རང་རང་སེམས་མི་ནང་རྣམ་རྟོག་སེལ་ཐུབ་པ། ག་དགེ་རྒན་པའི་ཆོས་སལ་ལ་ནང་མཉམ་པོ་རང་རང་སེམས་མི་ནང་སྔན་མ་མ་ཤེས་མཁན་ནི་ཨེ་ནི་སངས་རྒྱས་སི་ཡོན་ཏན་གུན་ཤེས་སད། ག་དགེ་རྒན་པའི་རང་ཡོན་ཏན་ཅིག་ལབ་པ་ནང་མཉམ་པོ་རང་སེམས་མི་ནང་དད་པ་འཕེལ་ལད། སངས་རྒྱས་ཆོས་དཀོན་མཆོག་དགེ་འདུན་དཀོན་མཆོག་ག་དད་པ་འཕེལ་ལད། ག་དགེ་རྒན་པའི་རང་རང་ཆོས་བཤད་ད་ན་མཉམ་པོ་སྐྱེ་བ་རྟིང་མ་བདེན་པ་ཡོད་དོ་ནོག་ཧ་ལ་བསམ་སྟེ་སྐྱེ་བ་རྟིང་མ་ཡིད་ཆེས་སྐྱེད། དེ་ཙམ་མ་ན་ལ་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཞིག་ཡིན་ན་སེམས་ཅན་གཞན་མ་བྱམས་པ་སྐྱེད། སེམས་ཅན་གཞན་མ་སྙིང་རྗེ་སྐྱེད། སེམས་ཅན་གཞན་མ་སུ་ཞིག་མཐོང་བ་ན་མཉམ་པོ་ཨི་བ་ང་ཨི་སྐྱེ་བའི་ཀ་ཕན་ཐོགས་མཁན་ནི་ཨ་མ་ཙོགས་པ་དྲིན་ཅན་ཡིན་བསམ་སྟེ་དེ་ཟུག་གི་ང་དང་སེམས་ཅན་གཞན་མའི་དྲིན་བསམ་མ། འོ་དེ་ཙོགས་ལ་སེམས་ཅན་གཞན་མ་དེ་སུ་ཞིག་ག་སྡུག་བསྔལ་ཡོད་དང་དེ་སྡུག་བསྔལ་དང་བྲལ་ཅིག་ག་བསམ་པའི་སྙིང་རྗེ་སྐྱེད། དེ་ཙོགས་ལ་ང་དང་སྙིང་རྗེ་དེའི་དབང་གིས་དེ་ནི་རང་རང་སངས་རྒྱས་སི་གོ་འཕང་ཐོབ་དགོས་ཤེས་འདུག་ག་ཞུ་ཡིན་ཅིག་སངས་རྒྱས་སི་གོ་འཕང་ཐོབ་འདོད་དེ་འདོད་པའོ་ཤུགས་ཆེ་ཆེ་ཆ་ན་དེ་ཙོགས་སི་དགེ་རྒན་པོ་དེ་ནི་ང་དང་རང་རང་དང་དགེ་བའི་བཤེས་གཉེན་གྱུར་ཏེ་ཡོད་དོ་ནོག། དེ་ཙོགས་པོ་དེ་ནི་རང་རང་ལུས་པས་ཀྱང་གཅེས་པར་འཛིན་པ་རྒྱལ་སྲས་ལ་ད་ཚིག་ཐ་མ་བ་ཟིག་ཙང་ཡ། གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཟེར། དེ་ཙོགས་སི་ད་དགེ་རྒན་པོ་རང་རང་དགེ་བའི་བཤེས་གཉེན་པོ་རང་རང་གཅེས་པར་འཛིན་དགོས་ས་ནོག་ཞུ་དེ་པས་རིན་ཅན་རྩ་ཅན་ཁག་ཅན་འོ་དེ་ཙོགས་ཤིག་ང་དང་ལྟ་དགོས་ས་ནོག་ཞུ་དོ་ནོག་འདུག་ག་ལེ། གཅེས་པར་འཛིན་པ། ཡང་ན་དེ་དགེ་རྒན་པོ་པས་དགེ་རྒན་པོ་ཕྱོགས་ཚང་མ་ནས་ཡ་ཅིག་དགེ་རྒན་པོའི་ཐུགས་མཉེས་ཅེས། ཡང་དགེ་རྒན་པོ་ཅིག་སྐྱིད་པོ་ཡོང་ཅེས། ད་རྡོག་རྡོག་བཤད་ན་ལ་མོ་ཞིག་ཅོས་ཟེར་ན་དེ་དགེ་རྒན་པོ་རྩི་ཅེས་དང་དེ་དགེ་རྒན་པོའི་ཐུགས་མཉེས་པོ་ཡོང་བཅུག་ཅེས་ པའི་ཕི་ཡ་ཨེ་ནེ་ད་གང་ལྟར་ལྟ་ཚུལ་དེ་ཟུག་ཞིག་ལྟ་དགོས་ཤེས་པོ་ང་ཏང་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་དེ་ཟུག་ཞིག་མཛད་ད་ཀྱག། དེ་ཉེ་ཞ་གུན་ནི་དེ་ཟུག་མཛད་དེ་འོག་ཞུས་ཏེ་ནོག། ད་དེ་བོ་ཅི་ཕི་ཡ་མཛད་དགོས་ས་ནོག་ཞུ་བ་ན་མཉམ་པོ་ང་ཏང་དགེ་རྒན་པོ་ཨེ་ནེ་ད་དཔེར་ན་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཅིག་ཡིན་ན་ཐེག་པ་ཆེན་པོའི་ཡོན་ཏན་ཀ་ཟུག་ཅིག་རང་རང་རྒྱུད་ལ་སྐྱེ་ནའང་འདྲ། ཐེག་པ་ཆེན་པོའི་ཉམས་ལེན་ཀ་ཟུག་ཅིག་རང་རང་རྒྱུད་ལ་སྐྱེ་ནའང་འདྲ། ད་གོ་དད་པ་ད་གོ་དད་པའི་དབང་གིས་ད་དད་པ་སྔོན་དུ་སོང་སྟེ་ཨེ་ནེ་ང་ཏང་མར་ཤེས་དྲིན་དྲན་དྲིན་གཟོ་ཡིད་འོང་བྱམས་པ་ཨེ་ནེ་སྙིང་རྗེ་ལྷག་བསམ་ཨེ་ནེ་བྱང་ཆུབ་ཀྱི་སེམས་ཞུ་ཡིན་ཅིག་གི་འདུག་ག་ལེ། ཡང་ད་མདོར་བསྡུས་ཞུ་ཞུ་ན་རང་རང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཞུ་མཁན་པོ་ང་ཏང་དེ་ཙོགས་ལས་ཐེག་པ་ཆེན་པོའི་ཡོན་ཏན་ཀ་ཟུག་ཅིག་རང་རྒྱུད་ལ་ཅིག་སྐྱེས་ན་ཡང་རང་དེ་སྐོར་ལ་ཡང་ཚོར་བ་ཡོད་མཁན་ཅིག་དང་སློབ་སྦྱོང་པོ་དེ་སྐོར་ལ་ཅིག་རྒྱས་ས་ནང་ཡང་རྡོག་རྡོག་བཤད་ན་ཡང་ཕྱོགས་གཞན་ཅིག་ནས་ཞུས་ན་སངས་རྒྱས་བཀའ་དྲིན་ཅན་ནས་ཆོས་ཞུ་སལ་མཁན་པོ་རང་རང་ཅིག་རྣམ་ཅོག་ག་ཚོར་ཅེས་ཤིག་དང་རང་རང་སེམས་མི་ནང་དེ་བྱིན་རླབས་ཤིག་འཇུག་ཅེས་ཤིག་དང་རང་སེམས་མི་ནང་དེའི་ཐོག་ག་སློབ་སྦྱོང་ཞིག་སྐྱེ་ཅེས་པོ་ཨི་དགེ་བའི་བཤེས་གཉེན་ན་བརྟེན་ཏེ་མ་ནེ་དགེ་བའི་བཤེས་གཉེན་ན་མ་བརྟེན་ན་ཡོང་མཁན་ཅིག་མ་ནེ་མ་ནོག། ཅི་ཚང་མ་དགེ་བའི་བཤེས་གཉེན་ན་བརྟེན་ཏེ་ཡོང་མཁན་ཅིག་ཡིན་ནོག། སོང་པ་སང་དེ་ཙོགས་སེ་དགེ་བའི་བཤེས་གཉེན་པོ་རང་རང་པས་གཅེས་པར་འཛིན་དགོས་ས་ནོག། རང་རང་དེ་བ་དྲིན་ཅན་ཚོར་ཏེ་གང་བཀའ་དྲིན་ཚོར་ཅེས་ཁག་ཅན་རིན་ཅན་བརྩིས་ཏེ་དེ་དེ་དགོས་ན། ཐུགས་མཉེས་ཅེས་དང་དེ་ཟུག་གི་ཐོག་ག་འབད་དགོས་ཤེས་པོ་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ཉམས་ལེན་དེ་ཟུག་མཛད་དེ་ཀྱང་ང་ཏང་དེ་ཟུག་ཅོ་དགོས་ས་ནོག་ཟེར་མཁན་པོ་དོན་དག་ག་དེ་བོ་ནོག་ལེ། ད་དགེ་བའི་ཁག་ཅན་བརྩི་དགོས་ཟེར་ན་ཀ་ཟུག་ཅིག་ཁག་ཅན་བརྩི་དགོས་ས་ནོག་ཞུ་ན་མཉམ་པོ་དེ་ནི་ད་ང་ཏང་ཚིག་གསུམ་པ་བའི་ཀ་ཚིག་ཚང་བཤེས་གཉེན་དམ་པ་ཟེར་ཏེ་འདུག་ག་ལེ། རང་གི་ལུས་པས་ཀྱང་ཟེར་ཏེ་འདུག་ག་ལེ། བཤེས་གཉེན་དམ་པ་ཟེར་མཁན་པོ་ཧ་ལས་པའི་ཁག་ཅན་རྩ་ཅན་རིན་ཅན་བརྩི་དགོས་ས་ནོག། ཀ་ཟུག་ཅིག་ཁག་ཅན་རི་རྩ་ཅན་རིན་ཅན་བརྩི་དགོས་ས་ནོག་ཟེར་ན་རང་རང་གཟུགས་པོ་ཙམ་ཞིག་རང་རང་ཁག་ཅན་རྩ་ཅན་རིན་ཅན་ཚོར་ར་དེ་བས་སང་ཁག་ཆེ་བརྩི་དགོས་ས་ནོག་ཞུས་ཏེ་ནོག་འདུག་ག་ལེ། ད་རང་རང་གཟུགས་པོ་རང་རང་ཙམ་ཞིག་ཁག་ཅན་བརྩི་ཡོད་པོ་ད་ཚང་མ་པ་ཏ་ཡིན་ནོག། ཨི་གཟུགས་པོ་བོ་རྒྱལ་ལ་ཞིག་ཡོང་ཅེས་སི་ཕི་ཡ་ང་ཏང་དུས་གསུམ་མའི་ཁར་ཇི་གྲ་སྒྲིག་ཅོ་ནོག་ལེ། ཁར་ཇི་བོ་དེ་གྲ་སྒྲིག་ཅོ་ཅེས་གཅིག་པོ་མ་ན་ལ་ཁར་ཇི་ད་དཔེར་ན་ཁར་ཇི་ཕི་ཡ་ད་རྒྱུ་ནོར་ལོངས་སྤྱོད་བསགས་ཏེ་ཁྱོངས་ཏེ་དེ་བསགས་ཅེས་སི་ན་གྲ་སྒྲིག་ཅིག་ཅོས། དེ་བསགས་ཏེ་ཁྱོངས་ཏེ་ང་ཏང་ཁར་ཇི་ཅོ་ཅེས་སི་ཁར་ཇི་རང་ཅིག་གྲ་སྒྲིག་ཅོས་ཏེ་ད་ཚོད་མ་ཁྱོངས་ན་ཅིག་ཁྱོངས་ན་ཁྱོངས་པ། དེ་ནས་དེ་བོའི་ཕི་ཡ་ཡང་ཉི་མ་གཅིག་གི་ནང་པའི་སྔ་ཏོག་གན་ཊ་ཕེད་ཛ་ར་གན་ཊ་ཕེད་ཕི་ཏོག་དོན་ཏང་དོན་མཁན་ཅིག་ཡིན་ན་ཕི་ཏོག་གན་ཊ་ཕེད་དུས་རེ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 ་གན་ཊ་ཕེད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 ་ཕིངས་སེ་མ་མཐའ་ལ་ཡ། དེ་ནས་རང་རང་ཅིག་ཁར་ཇི་ཟ་ཅེས་སི་ཡི་གཟུགས་པོ་བ་རྒྱལ་ལ་ཅིག་ཆ་ན་གཟུགས་པོ་ཉ་ར་ཅོ་ལ་གཟུགས་པོ་བ་ཧྲལ་ཅེས་རང་རང་གཟུགས་པོ་ཧྲལ་ཅེས་སི་ཕི་ཡ། ཡིན་ན་གན་ཊ་ཕེད་ཕེད་ཆ་ན་ཆ་པའི་ཉི་མ་གཅིག་ཡིན་ན་དུས་ཙམ་ཞིག་ཆ་ན་ཆ། ཡང་ན་སྔ་ཏོག་ནས་ཕི་ཏོག་ཚག་པ་ཕྱག་ལས་ལས་ཁུངས་ནང་དེ་ཟུག་ག་ལ་ཕྱག་ལས་མཛད་མཁན་ཅིག་ཡིན་ན། ད་རང་གཟུགས་པོ་ནང་ཕྲུ་གུའི་གཟུགས་པོ་ནང་ནང་མི་སེ་གཟུགས་པོ་ནང་དེ་ཟུག་བཟོ་ཅེས་སི་ཕི་ཡ་ཕྱོགས་གཅིག་ནས་ཡང་ད་དེ་ཟུག་ཞིག་གི་ཕི་ཡ་ད་ཡང་ནང་པ་ཞིག་གི་ཐུགས་བསམ་པོ་རྒྱལ་ལ་སོ་སོ་ཞིག་ཡོད་འགྲོ། ད་སེམས་ཅན་མང་པོ་ཡིན་ན་ཡང་དེ་ཟུག་ཡིན་ནོག་ལེ། ད་དཔེར་ན་སེམས་ཅན་ང་ཏང་བྱ་རི་དྭགས་བ་ལང་བོང་བུ་ཙོགས་ཤིག་ཡིན་ན་ད་དཔེ་གཙོ་བོ་ཁོ་རང་ང་གྲོད་པ་ཡིན་ནོག་ལེ། ཉི་མ་ཚེ་རེ་ད་དཔེ་ཁོ་རང་ང་ཏང་ཀ་ལ་ཞིག་ཀ་ཟུག་ཞིག་བཅོས་ན་བོང་བུ་ཡིན་ན་ཉི་མ་ཚེ་རེ་ཅིག་ཁལ་ཅིག་བཀལ་ཏེ་ཡོད་ནའང་འདྲ་ཁོ་ཅ་ལག་ཅིག་ཨང་ཡོང་བ་ཅི་ཅི་ཞིག་བོང་བུའི་བཅོ་ནའང་ད་མཐར་ཐུག་ས་བོ་དེ་གྲོད་པ་བ་ཁར་ཇི་ཡོད་ཕི་ཡ། ད་བ་ལང་ཞིག་ཡིན་ན་བ་ལང་པའི་ཀ་ཟུག་ཞིག་ཅི་ཞིག་བཅོ་ནའང་མ་བཅོ་ནའང་བཅོ་ནའང་མ་བཅོ་ནའང་མཐར་ཐུག་ན་ཁོ་རང་ཁར་ཇི་ཕི་ཡ་འདུག་ག་ལེ། སེམས་ཅན་ཀུན་ང་ཏང་དེ་ཟུག་གི་ནོག། གཙོ་བོ་ཁོ་རང་ང་ན་ཁར་ཇི་ཕི་ཡ་བང་བཏང་ནོག། དེ་ཟུག་མ་ན་ལ་ད་དེ་ཧྲལ་ཀ་ནས་སེམས་ཅན་མ་ན་ལ་ཡང་མ་ཧྲལ་ཀ་ནས་བདག་མེད་དེ་སེམས་ཅན་ད་ན་ཀོག་ལངས་ཏེ་སྔ་ཏོག་པའི་གཉིད་ཅིག་ཚད་ན་ཚད། ཡང་ན་ཡི་འཇིག་རྟེན་ཚང་མ་གཉིད་མ་ཚད་ད་སྔ་ལ་ད་ནི་རང་རང་གཉིད་ཚད་དེ་ད་དག་ས་ཁྱི་མང་པོ་དེ་ཟུག་འདུག་ག་ལེ། སྙིང་རྗེ་དཀོན་མཆོག་གསུམ། ད་ཀོག་ལངས་སེ་སྟིང་ནས་ད་ཁར་ཇི་བཙལ་ཅེས་འདུག་ག་ལེ། ད་པའི་ཉི་མ་ཚེ་རེ་ཐོབ་ན་ཐོབ་ཨ་རུ་ཐོབ་རེ་ཨི་རུ་ཐོབ་ན་ཨང་བ་ཞིག་སོང་ཨིང་བ་ཞིག་སོང་ཨང་བ་ཞིག་སོང་ཡང་བ་ཞིག་སོང་། དེ་ནས་དེ་སྦྱིན་བདག་ཅིག་གི་ཁར་ཇི་ལྟད་མོ་ཞིག་ག་ཁང་པའི་རྒྱབ་ལོགས་ཕི་ལོགས་ཅིག་ག་ཁར་ཇི་བཏང་ན་དེ་ཡོད་ཀ་སྲུངས་ཏེ་ཉི་མ་ཚེ་རེ་འདུག། དེ་སྦྱིན་བདག་པོ་ཡོང་བ་ན་མཉམ་པོ་དེ་ནས་ང་མ་ཡུག་བ་ནོག། དེ་ནས་མ་ནས་ཅི་ཅོག་ཞུ་ནང་ཅོས་སེ་ད་སྦྱིན་བདག་པོ་པའི་ཁ་ནས་ཟེར་མ་ཉན་ནས་ནོག་མ་ནས་ད་ཇུ་ཇུ་ང་ལྟོགས་ས་རག་ཨི་ཀ་ང་གན་ཊ་ཕ་ལན་ཅིག་སྲུངས་སེ་འདུག་སྤིན། གན་ཊ་བཞི་ལྔ་ཞིག་ང་ཡི་ཨི་ནེ་ཀ་འདུག་སྤིན་སྲུངས་ཏེ་ཉེ་རང་རང་རེ་བ་ཅོས་ཏེ་ང་ཁར་ཇི་ཅིག་ཐོབ་བ་ནོག་བསམ་སྟེ་ཀ་འདུག་སྤིན། ད་ཉེ་རང་ཇུ་ཇུ་ང་ཁར་ཇི་ཞིག་ཅོ་ཟེར་ཅིག་ད་ད་དེ་རྣམ་འགྱུར་པོ་དེ་ཟུག་སྟན་ཏེ་ནོག་པ། ད་ཁ་ནས་ཟེར་མ་ཤེས་ན། ད་སྦྱིན་བདག་པོ་ཅིག་ཡོང་བ་ན་དེ་ཟུག་ཅོ་བ་ན་མཉམ་པོ་ད་དེ་བོ་ནམ་རྒྱུན་ནས་ཞིག་བཞག་སྟངས་ནས་ཡ་ཁར་ཇི་ཙ་པིག་ཙ་པིག་སྦྱིན་བདག་པོས་བཏང་ན་དེ་སྦྱིན་བདག་པོ་ཡིད་ཆེས་སྐྱེས་ཏེ། ད་ཨི་བོའི་ང་ཁར་ཇི་བཏང་ནོག་བསམ་སེ་འདུག་ག་ལེ། ད་ང་ལ་ཁྱི་ཞིག་མདུན་ལ་ཡོང་བ་ན་མཉམ་པོ་པ་འཇིགས་ཏེ་ཤོར་ཏེ་ཆ་ག་ནས་ཁྱི་ཞིག་ཡིན་ན་ཡང་ཁར་ཇི་ཐེངས་མ་གཉིས་གསུམ་ཞིག་བཏང་ན་མཉམ་པོ་དེ་ནི་ཡིད་ཆེས་སྐྱེས་ཏེ་ད་ཨི་མི་བོའི་ང་གནོད་པ་སྐྱེལ་ལ་མེད། ཨི་བོའི་ང་ཁར་ཇི་བཏང་བསམ་སེ་ཡིད་ཆེས་སྐྱེས་ཏེ། དེ་ནས་དེ་མདུན་པ་ཡོངས་ཏེ་དེ་པས་ཁོ་རང་ད་ཁོ་རང་རྣམ་འགྱུར་ཙམ་ཞིག་རྒྱལ་ལ་བསྟན་ཅེས། ད་རྣམ་འགྱུར་རྒྱལ་ལ་བསྟན་ཅིག་མ་ཤེས་ས་ནོག་མ་ནེ། ཁོ་རང་ཕྱོགས་ནེ་པེ་རྣམ་འགྱུར་རྒྱལ་ལ་བསྟན་ཏེ་རྣམ་འགྱུར་བདེ་མོ་བསྟན་ཏེ་ད་པེ་ཅིག་གུས་པ་ཅོ་མ་ཉན་ནོག་ཕྱག་ཕུལ་མ་ཉན་ནོག་མ་དེ་པེ་ཁོ་རང་ཕྱག་ཕུལ་ཅེས་ཙོགས་ཤིག་དེ་ཟུག་རྣམ་འགྱུར་བསྟན་ཏེ་ཁྱི་གུན་ནི་འདུག་ག་ལེ། དེ་ནི་ཁོ་རང་ཅིག་ཁར་ཇི་ཞིག་གི་ཕི་ཡ། ད་ང་ཏང་ད་ཨི་སེམས་ཅན་གུན་ད་ཁོ་རང་ཁར་ཇི་ཅི་ཕན་ནོག་ཟེར་ན་ཁོ་རང་གཟུགས་པོའི་ཕན་ནོག་པ། ཁོ་རང་གཟུགས་པོ་བ་ཅིག་ང་ཏང་མི་ལྟོགས་ཅེས། ང་ཏང་མི་ཞིག་ཡིན་ན་མི་ལྟོགས་ཅེས་སི་ཕི་ཡ་ཁར་ཇི། མི་འཁྱག་ཅེས་སི་ཕི་ཡ་ང་ཏང་ཁང་པ། ཡང་ཚད་པ་ནང་ཚད་པའི་སྡུག་བསྔལ་ནང་གྲང་མོའི་སྡུག་བསྔལ་དེ་གུན་ནེ་ཐར་ཅེས་སི་ཕི་ཡ་ཁང་པ་འདུག་ག་ལེ། ཡང་ཨི་གཟུགས་པོ་ཨི་ནེ་ཨ་རུ་མ་ནེ་ཨི་ནེ་ཨ་རུ་མ་ནེ་ད་ལས་རྒྱལ་ས་ནེ་ཡིན་ན་རྒྱལ་ས་ནེ་ཡང་གན་ཡུལ་ཅིག་ག་འགྲུལ་ཏེ་ཆད་ན་མེ་སྔན་མ་ཡིན་ན་ཉི་མ་འགོར་ར་འགྲོ། གན་ཊ་ཕ་ལན་ཅིག་འགོར་ར་འགྲོ། ཡང་བདུན་ཕྲག་བདུན་ཕྲག་འགོར་མཁན་ནི་ཡུལ་ཅིག་ཡིན་ན་ད་དེ་ཡུལ་བོ་དེ་ཟུག་འགྲུལ་ཏེ་ཆ་ན་གཟུགས་པོ་ནག་ཐོང་ཅེས་སི་ཕི་ཡ། དེ་གཟུགས་པོ་ནག་མི་ཐོང་ཅེས་སི་ཕི་ཡ་ཨེག་དམ་ཅིག་ལ་མོ་མཉམ་པོ་ག་ལི་ནང་ཆ་ཉན་ཅེས་སི་ཕི་ཡ་ག་ལི་ཞིག་གྲ་སྒྲིག་ཅོ་འགྲོ། དེ་ཚང་མ་ཐ་མ་དེ་བསྐུར་ཏེ་ཁྱེར་ན་གཟུགས་པོའི་ལ་དཀའ་ངལ་ཞིག་སེལ་ཏེ་ནོག་པ། དེ་ནས་ཚད་པ་ཡོད་ད་ན་དགུན་ལ་གྲང་མོ་ཡོང་བ་ན་མཉམ་པོ་ང་ཏང་ད་ང་ཏང་མེ་བཏང་ན་ག་ཟུག་ཞིག་བཏང་ན་དེ་བའང་གཟུགས་པོའི་ཕི་ཡ། དབྱར་ལ་ཚད་པ་ཡོད་ད་ན་མཉམ་པོ་ནང་ཨེ་སི་ང་ཏང་གྲང་ལོས་ཨེ་སི་དང་དེ་ཟུག་བྱུང་དེ་བའང་གཟུགས་པོའི་ཕི་ཡ། ཁར་ཇི་ཞིག་ཡིན་ན་ཡང་ད་ག་པེ་ཅི་ཞིག་ཡིན་ན་ཡང་ང་ཏང་ཅིག་གཟུགས་པོའི་ཕི་ཡ་མ་ནེ་མང་པོ་ཞིག་ལ་ཞིག་བཅོས་ནས་ཡོད་དོ་ནོག་ལེ། དེའི་གཟུགས་པོ་བོ་རྩ་ཅན་རིན་ཅན་བཅོས་ཏེ། དེའི་གཟུགས་པོ་བོ་གྲང་ང་ནོག་བསམ་སྟེ་གོན་ལག་ཡི་གོན་ལག་ཡི་ཟུག་བཅོས་ཅེས་དང་ད་པེ་ཕྱོགས་མང་པོ་ཞིག་ད་དེ་གོན་ལག་དང་ཁར་ཇི་ནང་ག་ལི་ནང་ཁང་པ་ནང་དེ་ཟུག་གི་ཕི་ཡ་པེ་ནེ་མང་ཉུང་ཞིག་དང་ཨང་ཡོང་བ་ཐབས་པེ་རྒྱུ་དཔལ་འབྱོར་ཨང་ཡོང་བ་ཐབས་ཤིག་ད་ནོག། དེ་ཡི་ཕི་ཡ་ཉི་མ་ཉི་མ་ཁོ་རང་ལས་ཁུངས་ཤིག་ཡིན་ན་ཕྱག་ལས་མཛད་ནང་འདྲ། ཡང་ག་ཟུག་ཞིག་ག་ཕྱག་ལས་མཛད་ནང་དེ་གཟུགས་པོ་ཧྲལ་ཅེས་སི་ཅོ་ཅེས་སི་ཕི་ཡ་འདུག་ག་ལེ། དེ་ཙམ་ཞིག་ད་དེ་བོ་རང་རང་གཟུགས་པོའི་ཕི་ཡ་རང་རང་ཙམ་ཞིག་གི་བརྩོན་འགྲུས་ཅོ། དེ་བས་སང་ཐེབས་ཅིག་གི་རྩ་ཅན་རིན་ཅན་རང་རང་དགེ་བའི་བཤེས་གཉེན་པོ་བརྩི་དགོས་ས་ནོག་ཞུས་ཏེ། དེ་བས་སང་ཐེབས་ཅིག་གི་རང་རང་དུས་ཕིངས་ཏེ་རང་རང་ཅིག་བཀའ་དྲིན་ཚོར་དགོས་ཤེས་ཡིན་ནོག་ལ། དེ་ནས་པེ་རྩ་ཅན་རིན་ཅན་ཚོར་དགོས་ཤེས་ཡིན་ནོག་ཕྱོགས་གཅིག་ནས། ཕྱོགས་གཉིས་ནས་ཅི་ནོག་ཟེར་ན་ཨི་གཟུགས་པོ་བོ་ང་ཏང་ཙམ་ཞིག་ཕན་ཐོགས་ན་ཨི་ན་སྐྱེ་བའི་ཀ་ཞིག་ཕན་ཐོགས་ན་ཐོགས། ཨི་སྐྱེ་བ་བོ་ལོ་10་མ་ནེ་མེད་ན་ཨི་ལོ་10་གཟུགས་པོའི་ཕན་ཐོགས་ཅེས་ནོག་མ་ནོག། དེ་སྟིང་ནས་གཟུགས་པོའི་ཅང་ཕན་ཐོགས་ཅེས་མ་ནོག། དགེ་བའི་བཤེས་གཉེན་ཞུ་མཁན་པོ་ཨི་ཕི་ཨི་ན་སྐྱེ་བ་གཅིག་པོ་མ་ན་ལ་སྐྱེ་བ་སྟིང་མ་ནས་སྟིང་མ་སྐྱེ་བ་སྟིང་མ་ནས་སྟིང་མ། ཨི་གཟུགས་པོ་བོའི་ང་ཏང་ཨི་སྐྱེ་བའི་ཀ་སྐྱིད་པོ་ཡོང་བཅུག་ག་ནོག་ཟེར་ཅེས་པོ་ཧ་ལས་པའི་དཀགས་པོ་ཞིག་ཡིན་ནོག། ང་ཏང་སྐྱིད་སྡུག་གཉིས་སི་ནང་ནས་ཧ་ལམ་སྡུག་པོ་མ་ཤ་ད་མེད་རེ་བསམ་བསམ་ཙོགས་ཤིག་ཡིན་ནོག། ཡང་ཙ་པིག་ཞིག་མེད་ན་ཡང་སྡུག་བསྔལ་ཞིག་ཡང་ཙ་པིག་ཞིག་མེད་ན་ཡང་བན་ཅིག་ག་ཟུར་མོ་ཡོང་འདུག་ག་ཅིག། དེ་ནས་བན་ཅིག་ང་ཏང་ལས་ངན་པ་ཞིག་དང་ཐུག་ག་ན་མཉམ་པོ་ཡི་ཟུར་ཅིག་གཟུགས་པོ་བ་ཚར་ཅེས་མེད་ཀ་ན་ཟུར་མོ་ཞིག་ཡོང་འདུག་པས་ཁོ་རང་པའི་ལོ་ནས་ལོ་ཟུར་མོ་ཡོང་ཅེས་སང་དེ་ཟུག་ན་སྟངས་སྐྱོ་མོ་ཞིག་ནོག་ལེ། སོང་པ་སང་དེ་ཙོགས་སེ་གཟུགས་པོ་བོ་ཀ་བོ་པས་ཁོ་རང་ང་ཏང་སྐྱོན་ཅིག་མ་ནེ་མེད། དེ་གཟུགས་པོ་ཡོད་དེའང་སྐྱོན་ཅིག་འདུག་ག་ལེ། མེད་ན་མེད་ནའང་སྐྱོན་ཅིག། ད་ཁོ་རང་ཙམ་ཅིག་ཉ་ར་བཅོས་ན་ཡང་དེ་གཟུགས་པོ་བོའི་ང་ཏང་སྡུག་བསྔལ་མང་པོ་ཡོང་བཅུག་ག་ནི་གཟུགས་པོ་ཞིག་འདུག་ག་ལེ། ང་ཏང་སྡུག་བསྔལ་མང་པོ་ཞིག་ཨི་གཟུགས་པོ་བོའི་བྱས་ཏེ་ཡོང་བཅུག་ག་ནོག་པ། སོང་པ་སང་ང་ཏང་དགེ་བའི་བཤེས་གཉེན་ཞུ་མཁན་པོ་རང་ར་སྐྱིད་པོ་ནང་བདེ་བའི་རྒྱུ། ང་ཏང་ཐར་བའི་གོ་འཕང་པོའང་དགེ་བའི་བཤེས་གཉེན་ལ་བརྟེན་ཏེ་ཐོབ་པ་ནོག། སངས་རྒྱས་སི་གོ་འཕང་པོའང་དགེ་བའི་བཤེས་གཉེན་ལ་བརྟེན་ཏེ་ཐོབ་པ་ནོག། སྟིང་མ་མི་ལུས་དགོས་ཤེས་ཡོད་ན་དེའང་དགེ་བའི་བཤེས་གཉེན་ལ་བརྟེན་ཏེ་ཐོབ་པ་ནོག། སྟིང་མ་སྐྱིད་པོ་ཞིག་དགོས་ཤེས་ཡོད་ན་དེའང་དགེ་བའི་བཤེས་གཉེན་ལ་བརྟེན་ཏེ་ཐོབ་པ་ནོག། སྟིང་མ་རྒྱུ་ནོར་ལོངས་སྤྱོད་ཅིག་དགོས་ཤེས་ཡོད་ན་དེའང་དགེ་བའི་བཤེས་གཉེན་ལ་བརྟེན་ཏེ་ཐོབ་པ་ནོག། ཡིན་ན་ཚེ་ག་བར་ཆད་ཙོགས་ཤིག་དང་དེ་ཟུག་ཅིག་ཡོད་ན་ཡིན་ན་དགེ་བའི་བཤེས་གཉེན་ལ་བརྟེན་ཏེ་ཐོབ་པ་ནོག། ཡིན་ན་ཚེ་ག་སྐྱིད་པོ་ཞིག་དགོས་ཤེས་ཡོད་ན་ཨི་དགེ་བའི་བཤེས་གཉེན་པོ་ཆོས་བཤད་དེ་སེམས་པ་བསྒྱུར་བཅུག་སེ་སེམས་པ་འདུལ་བཅུག་སེ་ང་ཏང་ཨི་ཚེ་བའི་གང་སྐྱིད་པོ་སྐྱེ་བ་སྟིང་མའང་ད་ང་ཏང་དགེ་བ་བསགས་ཅེས། སྐྱེ་བ་སྟིང་མ་ཡང་ད་ང་ཏང་དགེ་བའི་དགྲ་ད་ཨི་སྐྱེ་བའི་ཀ་དགེ་བ་མང་པོ་བསགས་བཅུག་སྟེ་ཆོས་ཅོ་བཅུག་པ་སང་དེ་ནས་སྐྱེ་བ་ཨི་འདི་ཕྱི་ཚང་མ་ཕན་ཐོགས་ཅེས་པོ་དགེ་བའི་བཤེས་གཉེན་ནི་བཅོས་པ་སང་ཨི་ཙོགས་སེ་དགེ་བའི་བཤེས་གཉེན་པོ་རང་རང་གཟུགས་པོའི་སང་ཧ་ལས་པ་ཅིག་རྩ་ཅན་རིན་ཅན་བརྩིས་ཏེ་དེ་དེ་བ་ཐུགས་མཉེས་ཅེས་དང་དེ་བའི་རྒྱལ་ལ་ཞིག་ཡོང་ཅེས་དང་དེ་བ་པའི་ཁོ་རང་རང་ར་པའི་གཅེས་པ་ཅོ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ཟེར་དུ་ནོག། བཤེས་གཉེན་དམ་པ་ཟེར་དུ་དེ་ཙོགས་སེ་ག་ཙང་བཤེས་གཉེན་དམ་པ། ད་བཤེས་གཉེན་དམ་པ་ག་ཙོགས་སེ་བཤེས་གཉེན་དམ་པ་ཟེར་ན་མཉམ་པོ་ད་ས་བཤེས་གཉེན་དམ་པ་དགེ་བའི་བཤེས་གཉེན་པོ་རང་གི་གཟུགས་པོའི་ཀྱང་ཁག་ཅན་བརྩི་དགོས་ས་ནོག། རང་གཟུགས་སི་སང་ཁག་ཅན་རང་གཟུགས་པོའི་སང་དགེ་བའི་བཤེས་གཉེན་པོ་ཁག་ཅན་བརྩི་དགོས་ས་ནོག་ཟེར་ན་ད་དགེ་བའི་བཤེས་གཉེན་པོ་ག་ཙོགས་སེ་དགེ་བའི་བཤེས་གཉེན་ཞུ་ན་མཉམ་པོ་དེ་ནི་ཁ་ཐོག་གི་ང་ཏང་ཕྱོགས་གཉིས་འདུག་ག་ལེ། གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་། ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བས་ཟེར་ཏེ། ད་ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བས་ཟེར་ན་ཡོན་ཏན་ཞུ་ན་མཉམ་པོ་དེ་ནི་ང་ཏང་ད་ལེགས་པའི་ཆ་འདུག་ག་ལེ། ད་ཡོན་ཏན་ག་ཙོགས་སེ་ཡར་ངོ་ཡོན་ཏན་ཅི་ཡོན་ཏན་ཞུས་ཏེ་ནོག་ཟེར་ན་མཉམ་པོ་ང་ཏང་དད་པའི་ཡོན་ཏན། འོ་ད་ང་ཏང་བྱམས་པའི་ཡོན་ཏན། སྙིང་རྗེ་གི་ཡོན་ཏན། བྱང་ཆུབ་ཀྱི་སེམས་པའི་ཡོན་ཏན། ཡང་ཕྱོགས་གཞན་ཞིག་ནས་ཞུས་ན་ནང་པའི་ཆོས་སི་ཡོན་ཏན་འདུག་ག་ལེ། འོ་ད་ང་ཏང་ཅིག་ང་ཏང་ཀ་ཟུག་ཅིག་ཡིན་ན་ཡང་ད་ང་ཏང་ཅིག་ཉམས་ལེན་པ་གུན་ཀ་ཟུག་གི་མཛད་དགོས་ཤེས། ད་འདི་ང་ཏང་ཡ་ད་དག་ས་ཡིན་ནའོ་དཔེ་བྱས་ན་འོ་ད་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ང་ཏང་ཡོན་ཏན་མང་པོ་ཞིག་དགོས་ས་ནོག། སངས་རྒྱས་སི་ཡོན་ཏན་པོ་སངས་རྒྱས་སི་གོ་འཕང་པོ་ཐོབ་པ་ལ་སངས་རྒྱས་སི་གོ་འཕང་ཐོབ་ཅེས་སི་ཐབས་ལམ་མ་ནེ་མང་པོ་ཞིག་ཡོད་དེ་ནོག། དེ་ཐབས་ལམ་གུན་ན་ཉམས་ལེན་མ་མཛད་ད་སངས་རྒྱས་སི་གོ་འཕང་ཐོབ་ཅེས་མ་ནོག། དེ་ཐབས་ལམ་གུན་ང་ཏང་ཉམས་ལེན་མཛད་ད་ལ་ང་ཏང་ཤེས་དགོས། དེ་ཤེས་ཅེས་སི་ཡོན་ཏན་འདུག་ག་ལེ། ཕྱོགས་མང་པོ་ཞིག་ནས་ཐུགས་བསམ་སལ་ཅེས་ཡོད་དེ་ནོག། ད་དེ་ཙོགས་པོ་ནང་པ་ང་ཏང་ནང་འབྲེལ་ཏེ་ཡོན་ཏན་ཟེར་ན་མི་རུག་ག་ལྟར་གཙོ་བོ་དད་པ་འདུག་ག་ལེ། སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ག་དད་པ་མ་ཆ་བཅུག་ཅེས་ཆ་བཅུག་ག་ན་ཀ་འོ་ཀ་དགེ་རྒན་པས་ང་ཏང་སེམས་མི་ནང་དད་པ་མ་སྐྱེ་བཅུག་ག། ཀ་དགེ་རྒན་པས་ང་ཏང་སེམས་མི་ནང་བྱམས་པ་དང་སྙིང་རྗེ་མ་སྐྱེ་བཅུག་ག། ཀ་སེ་དགེ་རྒན་པས་ང་ཏང་སེམས་མི་ནང་བྱང་ཆུབ་ཀྱི་སེམས་མི་ང་ཏང་ཨི་ཟུག་པོ་སྐྱེ་བཅུག་ག། ཀ་དགེ་རྒན་པས་ང་ཏང་སངས་རྒྱས་སི་ཆོས་པོ་མ་ཧ་གོ་བཅུག་ག། དེ་ཙོགས་སེ་ཟེར་དོ་ནོག། དེ་ཙོགས་སེ་ཡོན་ཏན་པོ་ཡར་ངོའི་ཟླ་ལྟར་འཕེལ་གྱུར་པས་ཟེར་ན་ཡར་ངོའི་ཟླ་ཟེར་ན་ཚེས་པ་1་ནས་15་ཚག་པའི་ཟླ་བའོ་ཆེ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 ་རུ་ཉི་མ་རེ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 ། འོ་དེ་ཙོགས་ལ་ཀ་དགེ་རྒན་པོ་བསྟེན་ཏེ་ང་ཏང་ཉི་མ་རེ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 ་ང་ཏང་ནང་པའི་ཆོས་སི་ཡོན་ཏན་པོ་མ་མ་མ་རྒྱས་ས་ཡར་ངོའི་ཟླ་བ་ཙོགས་ལ་འཕེལ་གྱུར་པས་ཟེར་ན་འཕེལ་ལེ་འཕེལ་ལེ་འཕེལ་ལེ་ཆེ་ཟེར་རེ་ནོག། དེ་བོ་ཚིག་གཉིས་པ་བོའི་སོང་བ་ལེ། ད་ཚིག་དང་པོ་བོའི་ཅི་འདུག་ཞུ་ན། གང་ཞིག་བསྟེན་ན་ཟེར་ན་ཀ་དགེ་རྒན་པོ་བསྟེན་ན་ན་མཉམ་པོ་ཞུ་དུ་ནོག། ཡང་ན་འོ་ཀ་དགེ་རྒན་པོ་ད་བསྟེན་ཟེར་ན་མཉམ་པོ་ཀ་དགེ་རྒན་པོའི་ས་ནས་ཆོས་ཞུ་ན་མཉམ་པོ་ཡང་ན་ཀ་དགེ་རྒན་པོའི་བཤད་ཀ་ནས་ཆོས་པོ་ཉན་ན་མཉམ་པོ་ཞུ་དུ་ནོག། ཉེས་པ་ཟད་གྱུར་ཅིང་ཟེར་དུ་དོ་ལེ། ཉེས་པ་ཟེར་དུ་དོ་ལེ། ཉེས་པ་ཟེར་ན་མཉམ་པོ་ད་ཉེས་པ་ཅི་ནོག་ཟེར་ན་ད་གཙོ་བོ་མ་ཤེས་པའི་རྨོངས་པ། ང་ལ་ཅིག་ང་ཏང་ནང་པའི་ཆོས་པོ་ཤེས་ས་མེད་ན། ང་ལ་ང་ཏང་ཐེག་པ་ཆེན་པོའི་ཆོས་པོ་ཤེས་ས་མེད་ན། ང་ལ་ང་ཏང་ད་དཔེར་ན་ག་དར་ཅི་ནང་ཡ་རྒྱལ་སྲས་བྱང་ཆུབ་སེམས་དཔའི་ཉམས་ལེན་ནི་ནང་འདྲ། ཉན་ཐོས་རང་རྒྱལ་གྱི་ཉམས་ལེན་ནི་ནང་འདྲ། སྐྱེས་བུ་ཆུང་ངུའི་ཉམས་ལེན་ནི་ནང་འདྲ། སྐྱེས་བུ་འབྲིང་གི་ཉམས་ལེན་ནི་ནང་འདྲ། སྐྱེས་བུ་ཆེན་པོའི་ཉམས་ལེན་ནི་ནང་འདྲ། དེ་ཙོགས་སེ་ཉམས་ལེན་ཀུན་མ་ཤེས་སེ་ང་རེ་མ་རིག་པའི་རྨོངས་པ་ཡོད་ན་དེ་རྨོངས་པ་བོ་སེལ་ཏེ་ད་ཅིག་མ་མ་ཤེས་ས་ན་མཉམ་པོ་རྨོངས་པ་མ་མ་ང་ཏང་སེལ་ཐུབ་ཅེས་ཤིག་ཆ་ནོག། དེ་ཙོགས་སེ་ང་ཏང་ཉེས་པ་ཀུན་མེད་མཁན་ཆ་ཅེས་ཟད་གྱུར་ཅིང་ཟད་པ་ཟེར་ན་ཟད་དེ་མེད་མཁན་ཆ་ཅེས། དེ་ཟུག་མེད་མཁན་ཆ་ཅེས་ཟེར་དོ་ནོག། ད་དེ་ན་གཅིག་པོ་མ་ནོག། རང་རང་ཅིག་རང་རང་ལུས་ལ་ཡ་ཆགས་པ་ཡིན་འགྲོ། སྐྱེ་བ་འདི་ཡ་ཆགས་པ་ཡིན་འགྲོ། དེ་ཟུག་ག་ཆགས་པ་ཉུང་ཉུང་ཉུང་ཆ་མཁན་ཆགས་པ་ཟེར་རྒྱུ་པ། ཡང་ང་ཏང་སེམས་ཅན་གཞན་ལ་དམིགས་པའི་ཁོང་ཁྲོ་ཉུང་ཉུང་ཉུང་ཆ་ན་འདུག་ག་ལེ། ཁོང་ཁྲོའི་རང་བཞིན་པོ་ད་ང་ཏང་ཡི་ག་ང་ལ་སོང་ཚར་རེ་ནོག། དེ་ཙོགས་སེ་ང་ཏང་ཁོང་ཁྲོ། གཉེན་གྱི་ཕྱོགས་ལ་ཡང་འདོད་ཆགས་ཆུ་ལྟར་གཡོ། དགྲ་ཡི་ཕྱོགས་ལ་ཞེ་སྡང་མེ་ལྟར་འབར་ཟེར་ཏེ་འདུག་ག་ལེ། འོ་དེ་ཙོགས་སེ་ཡ་ཅིག་འབར་མ་བཅུག་ག། དགྲ་ཡི་ཕྱོགས་ལ་ཡ་ཞེ་སྡང་སྐྱེ་མ་བཅུག་ག་བཟོད་པ་སྒོམ་སེ་བཞུགས་ཅེས་ཡིན་འགྲོ། གཉེན་ནི་ཕྱོགས་ལ་ཡ་ཅིག་འདོད་ཆགས་སྐྱེ་མ་དགོས་ས་ང་ཏང་བཏང་སྙོམས་ནང་ང་ཏང་ཨི་ཙོགས་སེ་ང་ཏང་གཉེན་ལ་ཡ་ཅིག་རིན་ཅན་ནང་ཚ་ཅན་ཚོ་ཅེས་པོ་གཉེན་གཅིག་པོ་མ་ན་ལ་སེམས་ཅན་ཐམས་ཅད་རང་རང་གཉེན་ན་ལྟ་སྟེ་སེམས་ཅན་ཚང་མའི་ཚ་ཅན་དང་རིན་ཅན་རྩེ་ཙོགས་དེ་ཙོགས་ཕྱོགས་སེ། ང་ཏང་ཡ་ཅིག་ང་ཏང་ཤེས་བྱ་བློ་གྲོས་རྒྱས་ས་ན་མཉམ་པོ་ཡང་ན་དེ་ཙོགས་སེ་ང་ཏང་ཡ་གཉེན་ནི་ཕྱོགས་ལ་ཆགས་པ་དགྲ་ཡི་ཕྱོགས་ལ་སྡང་བ་དེ་ན་ཙོགས་ལ་མ་ཤེས་པའི་རྨོངས་པ་དེ་ཀུན་ང་ཏང་ཀུ་ལེ་ཀུ་ལེ་མེད་མཁན་ཆ་ན་ཟེར་ནོག། ཀ་བོ་བསྟེན་ན་མཉམ་པོ་ཟེར་དུ་ནོག། ད་ཚིག་དང་པོ་ནི་ཕར་ལ་ཡང་ད་ཨི་མགོ་ནས་ཡོག་ག་ཉེ་ཅིག་ཞུ་ཡིན། དེ་ནི་ཚིག་པོ་གསལ་པོ་ཆ་ནོག། གང་ཞིག་བསྟེན་ན་ཟེར་ན་ཀ་དགེ་རྒན་པོ་བསྟེན་ན་མཉམ་པོ་ཟེར་དུ་ཀ་དགེ་བའི་བཤེས་གཉེན་པོ་བསྟེན་ན་མཉམ་པོ་བསྟེན་ཟེར་ན་ཁོང་ཀ་ནས་ཆོས་ཞུ་ཅེས་གཙོ་བོ་དེ་བོ་ཞུ་དུ་ནོག་ལེ། ཀ་དགེ་རྒན་པོའི་ཀ་བསྟེན་ཏེ་ཆོས་ཞུ་བ་ན་མཉམ་པོ་ཟེར་དུ་ནོག། གང་ཞིག་བསྟེན་ན་ཟེར་ན། ཉེས་པ་ཟད་གྱུར་ཅིང་ཟེར་ན་ཉེས་པ་ང་ཏང་མ་ཤེས་པའི་མ་རིག་པའི་རྨོངས་པ་ཡིན་འགྲོ། མ་ཤེས་པའི་རྨོངས་པ་ཡིན་འགྲོ། འདོད་ཆགས་ཡིན་འགྲོ། ཞེ་སྡང་ཡིན་འགྲོ། འགྲན་སེམས་ཡིན་འགྲོ། དེ་ཙོགས་སེ་ང་ཏང་ཡང་ནང་ན་མ་ཤེས་པའི་ཐེ་ཚོམ་ནང་རྨོངས་པ་ཡིན་འགྲོ། འོ་དེ་ཙོགས་ལ་ཉེས་པ་ཚང་མ་ཟད་གྱུར་ཅིང་ཟེར་ན་དེ་ཀུན་མེད་མཁན་ཆ་ག་ཟེར་དུ་ནོག། ཀ་དགེ་རྒན་པོ་བསྟེན་ན་མཉམ་པོ་དེ་ཙོགས་ལ་མེད་མཁན་ཆ་མ་ཚད་ཡང་ཅི་ཟེར་ན་ཡ་རང་རང་ཅིག་ང་ཏང་དད་པ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་ར་ཙོགས་ཐེག་པ་ཆེན་པོའི་ང་ཏང་སློབ་སྦྱོང་ང་ཏང་འདུག་ག་རེ་ཉམས་ལེན་ཀ་ཟུག་ཀ་ཟུག་གི་ཅོ་དགོས་ས་ཟེར་ཀ་ནས་སློབ་སྦྱོང་པོ་དེ་ཙོགས་སེ་ཡོན་ཏན་པོ་ཟེར་དུ་ནོག། ཡར་ངོའི་ཟླ་ལྟར་འཕེལ་གྱུར་པས་ཟེར་ན་ང་ཏང་ཟླ་བ་ཚེས་པ་1་ནས་15་ཚག་པ་ཉི་མ་རེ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 ་ང་ཏང་ཆེ་ཡ་ཆེ་ཡ་འཕེལ་ལེན་ཆ་ཙོགས་ལ་ཡ་ང་ཏང་ཡོན་ཏན་པོ་འཕེལ་ལེན་འཕེལ་ལེན་ཆ་བཅུག་ག་ནས་ཞུ་དུ་ནོག། བཤེས་གཉེན་དམ་པ་དེ་ཙོགས་སེ་ང་ཏང་དགེ་རྒན་པས་ཁོ་རང་མཚན་ཉིད་ཚང་བའི་དགེ་རྒན་པོ་ཞུ་དུ་ནོག། འདུག་ག་ལེ། ཅི་ཅོ་ཟེར་ནོག་ཟེར་ན་རང་གི་ལུས་པས་ཀྱང་ཟེར་ན་ང་ཏང་གཟུགས་པོ་ཙམ་ཞིག་ཁག་ཅན་རྩ་ཅན་རིན་ཅན་རྩི་ཡ་དེ་བས་སང་ཟེར་ཏེ་ནོག། གཅེས་པར་འཛིན་པ་ཟེར་ན་དེ་བས་སང་ཁག་ཅན་རིན་ཅན་རྩ་ཅན་པས་རང་རང་གཟུགས་པོ་རང་ཙམ་ཞིག་གཅེས་པ་ཚོར་ར་དེ་བ་ཅིག་པའི་དེ་བ་ཅིག་བཙོག་པོ་ཞིག་ད་ག་འདར་དེ་བ་ང་ཏང་གནོད་པ་ཞིག་མ་ཡོང་ན། དེ་བ་སྐྱིད་པོ་ཞིག་ཡོང་ན། དེ་བ་ང་ཏང་སྡུག་བསྔལ་ཞིག་མ་ཡོང་ན། དེ་བ་ཐ་གཟུགས་ཅིག་ཐང་པོ་ནང་གཟུགས་ལུས་ན། ཅིག་ལོ་དེ་དེ་བ་རྐྱེན་ངན་བར་ཆད་མ་ཡོང་ན། འོ་དེ་ཟུག་སེ་ང་ཏང་གཟུགས་པོ་བསམ་མེད་ཙང་དེ་ཟུག་ཐེབས་ཅིག་ང་ཏང་དགེ་བའི་བཤེས་གཉེན་པོ་དེ་ཟུག་བསམ་དགོས་ས་ནོག་ཟེར་དུ་ནོག། བཤེས་གཉེན་དམ་པ་ཨེ་ནི་རང་གི་ལུས་པས་ཀྱང་གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཞུ་ཅིག། ད་དེ་བའི་ནང་འབྲེལ་ཏེ་ང་ཏང་ལམ་རིམ་ནང་དེ་ཟུག་ནང་འབྲེལ་ཏེ་སྟེང་ནས་ད་དེ་ཙོགས་སེ་ང་ཏང་དགེ་བའི་བཤེས་གཉེན་ཞུ་ན་མཉམ་པོ་ང་ཏང་དགེ་བའི་བཤེས་གཉེན་པོ་ག་ཟུག་ཅིག་ག་ཞུ་ན་མཉམ་པོ་ད་དེ་ཙོགས་སེ་དགེ་བའི་བཤེས་གཉེན་པོ་ཅིག་ང་ཏང་ཧ་གོ་ན་མཉམ་པོ་ང་ཏང་ཅིག་བསྟེན་ཚུལ་པོ་བསྟེན་དགོས་ས་ནོག་ཞུ་ན་པོ་ད་ང་ཏང་བསམ་པའི་སྒོ་ནས་བསྟེན་ཚུལ་སྦྱོར་བའི་སྒོ་ནས་བསྟེན་ཚུལ་འདུག་ག་ལེ། ད་དེ་ཟུག་མ་ནི་མང་པོ་ཞིག་ད་དེ་རིང་ཉི་མ་ནི་མང་པོ་རྒྱས་པ་རྒྱས་པ་ཞིག་མི་ཞུ། ད་དག་ས་མདོར་བསྡུས་ཤིག་དེ་ཟུག་ཞིག་ཞུ་ན་ཁ་གྲངས་སེ་མི་ན་ཉ་ཅེས་ལ་ལེ་ལ་མ་ཆེ་མི་ཆ་ཡེ་བསམ། ད་དེ་ཟུག་ཞིག་ཙག་ཞིག་བསམ་བསམ་པ་དེ་ཟུག་ཞིག་ཡིན། ཅི་ད་ནི་སྔན་མ་ནི་རྒྱལ་སྲས་ཐོགས་མེད་བཟང་པོས་མཛད་པའི་རྒྱལ་སྲས་ལག་ལེན་སོ་བདུན་པའི་སྐོར་ལ་ནི་སྔན་མ་ཅིག་ཕལ་ཆེར་ནི་ཤད་དེ་ཡོད་ཀྱག། དེ་བས་ན་དེ་ནས་ཡང་ཨི་ཙེ་པིག་ཞིག་རྒྱས་ས་ཞིག་ཤད་དེ་མེད་ད་ཡ་ཕལ་ཆེར་ཅིག་ཤད་ན་ཡོད་འགྲོ། ད་ང་ད་ལྟ་ཅིག་ཏུ་མེད་རག། སྔན་མ་ནི་ག་ཟུག་རྒྱས་བསྡུས་ག་ཟུག་ཅིག་ཤད་དེ་ན་ད་ལྟ་ཅིག་པ་ད་མེད་རག། ད་རྡོག་རྡོག་ཤད་ན་དགེ་བའི་བཤེས་གཉེན་པོ་རང་རང་པས་ང་ཏང་ཚེ་འདི་ཕྱི་གཉིས་ཀའི་ལམ་སྟན་མཁན་འདུག་ག་ལེ། རང་རང་ཕ་མ་ཞིག་ཡིན་ན་ད་དགེ་བའི་བཤེས་གཉེན་ཞུ་མཁན་པོ་ཨི་ཟུག་ཅིག་གི་ཐུགས་ཨི་ཟུག་ཅིག་གི་ཕྱོགས་ནས་ཐུགས་བསམ་སལ་ན་དེ་བོ་ཁག་ཅན་ཡིན་ནོག། ཡང་མི་མང་པོ་ཞིག་ག་ཕ་མ་རྩ་ཅན་རིན་ཅན་ཚོར་དགེ་བའི་བཤེས་གཉེན་པོ་དེ་ཙམ་ཞིག་རྩ་ཅན་རིན་ཅན་མ་ཚོར་མཁན་ཅིག་ཡོད་ཡང་ཡོད་ན་དེའི་སྒོ་ནས་དེ་ཟུག་ཅིག་ཐུགས་བསམ་སལ་ན་ད་ཁག་ཅན་ཡོད་དེ་ནོག། རང་རང་ཨི་གཟུགས་པོ་བོ་སྐྱེ་བཅུག་མཁན་གཟུགས་པོ་སྐྱེ་བཅུག་མཁན་པོ་ང་ཏང་ཕ་མ་ཟེར་ནོག་པ། འོ་དེ་ཚོ་ལ་ང་ཏང་ནང་སེམས་མའི་ཡོན་ཏན་ང་ཏང་ནང་སེམས་མའི་ཆོས་པོ་སྐྱེ་བཅུག་མཁན་པོ་ཨེ་ནི་དགེ་བའི་བཤེས་གཉེན་ཡིན་ནོག། སོང་པ་སང་ཕི་ལོག་གཟུགས་སྐྱེ་བཅུག་མཁན་པོ་ང་ཏང་ཕ་མ་ཟེར་ར་ཙོགས་ལ་ཡང་ནང་སེམས་མའི་ཡོན་ཏན་པོ་སྐྱེ་བཅུག་མཁན་པོའང་ཕ་མ་ཙོགས་ཤིག་གྱུར་ཏེ་ཡོད་དེ་ནོག། དགེ་བའི་བཤེས་གཉེན་པོ་ང་ཏང་རང་རང་ཅིག་ཡབ་ཟེར་ཅེས་དང་དགེ་སློབ་མ་བ་སྲས་ཟེར་ཅེས་ད་དེ་ཟུག་ཡང་ཚིག་མང་པོ་བེད་སྤྱོད་བཏང་ནོག་ལེ། ང་ཏང་ཆོས་ཟེར་ན་དེ་ཟུག་མང་པོ་ཡོད་ཀྱག། རང་རང་དགེ་བའི་བཤེས་གཉེན་ལ་རང་རང་ཡབ་ཡབ་ཟེར་རིན་ཅིག་འདུག་ག། དེ་ཟུག་མ་ནི་རྒྱལ་བ་ཡབ་སྲས་ཟེར་རིན་ཅིག་དེ་ཟུག་མང་པོ་ཞུ་རུག་ག་ལེ། འོ་དེ་ཟུག་དུ་ང་ཏང་ཅིག་ང་ཏང་དག་ས་ཨ་བ་ལེ་ཨ་མ་ལེ་ཟེར་མཁན་ནི་ཡབ་ནང་སྲས་པོ་ཟེར་ཏེ་མ་ནོག། རྒྱལ་བ་ཡབ་སྲས་ཟེར་ན་མཉམ་པོ་ང་ཏང་དགེ་རྒན་ནང་དགེ་ཕྲུག། ད་ཆོས་སི་ཕྱོགས་ནས་ཁོ་རང་ཡབ་སྲས་ཙོགས་ཤིག་གྱུར་ཏེ་ཡོད་དེ་ནོག། འོ་དེ་ཆོས་སི་ཕྱོགས་ནས་ཞུ་ན་ང་ཏང་ཚང་མ་ནང་མི་གྱུར་ཏེ་ཡོད་དེ་ནོག། ཆོས་སི་ཕྱོགས་ནས་དེ་ང་ཏང་ཟེར་མི་རུ་ལ་དག་ས་སྔན་མ་ནས་ཡང་ཆོས་སི་སྤུན་ཟེར་རིན་ཅིག་འདུག་ག་ལེ། དེ་ཟུག་མ་ཡོད་དེ་ཚིག་པོ་བེད་སྤྱོད་བཏང་འདུག་ག་ལེ། ང་ཏང་ཆོས་སི་ཕྱོགས་ནས་ཅིག་ཡབ་ཟེར་ཅེས་སང་ཡོང་ང་ནོག། འདུག་ག་ལེ། དེ་ང་ཏང་ཅིག་འཕགས་མ་སྒྲོལ་མ་ལ་ཡིན་ན་ང་ཏང་ཡུམ་ཟེར་འདུག་ག་ལེ། ང་ཏང་ཨ་མ་དུས་གསུམ་གྱི་སངས་རྒྱས་ཀྱི་ཡུམ་ཟེར་ཏེ་ཨ་མ། དེ་དུས་གསུམ་གྱི་སངས་རྒྱས་ཁོང་ཅིག་ང་ཏི་ཨ་མའི་ཀ་ནས་ང་ཏང་སྐྱེ་ཙོགས་སྐྱེས་ཀ་ནས་སྤེ་ར་མ་ནོག། དེ་དོན་དག་པོ་དེ་ཟུག་མ་ན་ལ་ཕྱོགས་གཞན་ཅིག་ནས་ཡིན་ནོག། ག་ཟུག་ཡིན་ནོག། ཕྱོགས་གཞན་ཅིག་ནས་ཡིན་ནོག། ག་ཟུག་ཡིན་ནོག་ཞུ་ན། ཁོང་དུས་གསུམ་པའི་སངས་རྒྱས་སི་རྣམ་མཁྱེན་པོ་ང་ཏང་སངས་རྒྱས་གྱུར་ར་ལ་དེ་ནས་ཁོང་ངི་ཕྱག་རོགས་མཛད་པ་སང་ཁོང་ཨ་མ་ཙོགས་ལ་ཡ་དེ་ཡོན་ཏན་པོ་སྐྱེ་བཅུག་པ་སང་འོ་དེ་ཡོན་ཏན་སྐྱེ་བཅུག་མཁན་ནི་ཨ་མ་བོ་ཡིན་ནོག་ལེ། སོང་པ་སང་དགེ་བའི་བཤེས་གཉེན་པོ་ང་ཏང་སེམས་མའི་ཡོན་ཏན་པོ་སྐྱེ་བཅུག་མཁན་ནི་ཨ་བ་ཙོགས་པོ་ཡིན་ནོག་ད། འདུག་ག་ལེ། ཕ་མ་ཙོགས་པོ་ནོག། འོ་དེ་ཟུག་ཕྱོགས་ཤིག་ནས་ཡང་ཐུགས་བསམ་སལ་ན་ཡང་ཅིག་ང་ཏང་དགེ་བའི་བཤེས་གཉེན་ལ་ཡང་དད་པ་སྐྱེ་ཅེས་དང་དགེ་བའི་བཤེས་གཉེན་བཀའ་དྲིན་དྲིན་ཅན་རྩ་ཅན་ཚོར་ཅེས་པོ་དེ་ཟུག་ཞིག་ཡང་ཡོང་ང་ནོག། དེ་ནས་ཡང་ཕྱོགས་གཞན་ཞིག་ནས་ཞུ་ན་ཨི་ཕ་མ་ཞིག་གིས་ད་པེ་ཅི་ཞིག་བཏང་ན་ཡང་ད་ནི་ཨི་སྐྱེ་བའི་ཀ་ཅི་ཞིག་མ་ནས་ཅི་ཞིག་བཏང་ན་ཡང་ང་ཏང་ཞིང་ད་པེ་ན་འཇིག་རྟེན་འཛམ་གླིང་ན་ཕ་མ་ཞིག་གིས་ཕྲུ་གུ་ཞིག་ག་པེ་ཞིང་དང་དེ་ཟུག་ཅིག་དང་ཁང་པ་དང་ཞིང་དང་ག་རི་དང་ན་པེ་ཞུ་བཏང་ཟེར་ནོག་པ། ཨི་དགེ་བའི་བཤེས་གཉེན་པོ་དེ་ཚང་མ་ཡོང་ཅེས་སི་འབྱུང་ཁུངས་ཨི་དགེ་བའི་ཆོས་པོ་བཏང་ཟེར་ནོག། དཀའ་བའི་ཆོས་པོ་ཉམས་ལེན་བཅོ་ནང་མཉམ་པོ་ཆོས་སི་ནང་ནས་སྦྱིན་པའི་ཉམས་ལེན་བཅོ་ནང་མཉམ་པོ་ཅི་ཚང་མ་ཐོབ་ཅེས་ཡོད་མཁན་ཅིག། ཚུལ་ཁྲིམས་ཉམས་ལེན་བཅོ་ནང་མཉམ་པོ་སྐྱེ་བ་སྟིང་མ་ལྷ་དང་མིའི་གོ་འཕང་ཐོབ་ཅེས་ཡོད་མཁན་ཅིག། བཟོད་པ་ཉམས་ལེན་བཅོ་ནང་མཉམ་པོ་ཨི་སྐྱེ་བའི་ཀ་ཅིག་གཟུགས་པོ་བདེ་མོ་འགྱུར་ཅེས་ཙམ་མ་ན་ལ་སྐྱེ་བ་སྟིང་མ་ནས་སྟིང་མ་གཟུགས་སྐྱེ་བའི་བདེ་མོ་འགྱུར་ཅེས་སང་དེ་ཟུག་ཡོད་ནོག། ཡང་དགེ་བའི་བཤེས་གཉེན་མ་ནས་མང་པོ་ཞིག་ད་དགེ་བའི་བཤེས་གཉེན་ཁོ་རང་ལོ་15 20 25 རིག་སློབ་སྦྱོང་པའི་རང་རང་ཕ་མ་ནང་ཡུལ་ནང་ཁང་པ་ནང་ཐག་རིང་ཡང་པའི་མི་མེད་ལུང་སྟོང་ང་སོང་སྟེ་ཅིག་ཡང་ན་ཡ་པའི་མིའི་ལུང་པ་པའི་མི་ཚེ་ཁོ་རང་ལོ་20 30 བསྐྱལ་ཏེ་སློབ་སྦྱོང་མཛད་དེ་ཡོད་མཁན་པོ་སུས་ཕི་ཡ་ནོག་ཟེར་ན་ཨིན་ན་སློབ་མ་གོ་ནས་ཕི་ཡ་ ཅིག་བསམས་ཏེ་རྟིང་མ་ངའི་སེམས་ཅན་གུན་ན་བཤད་དེ་ངའི་མི་གུན་ན་བཤད་དེ་ངའི་མ་འོངས་པའི་སློབ་མ་དགེ་ཕྲུག་གུན་ན་བཤད་དེ་ཧ་ལ་བསམས་ཏེ་དེ་ནེ་རང་རང་ཉམས་ལེན་བཅོ་བ་གཅིག་པོ་མ་ན་ལ་ངའི་གཞན་མའང་དེ་ཟུག་བཤད་དེ་ཧ་ལ་བསམས་ཏེ་དེ་ནེ་ང་ཏང་མིའི་ཡུལ་ནེ་ཡང་ཅིག་ང་ཏང་རང་ཡུལ་ནེ་ཡང་ཁ་བྲལ་ཏེ་ལོ་20་ད་དཔེར་ན་20་ས་འོག་ལ་སིལ་མཁན་ཅིག་ཡིན་ན་ཕལ་ཆེར་ལོ་20་ནེ་25་ཞིག་ཚག་པ་ང་ཏང་ཁ་བྲལ་ཏེ་དེ་ང་སློབ་སྦྱོང་བཅོས་ཏེ་སྟིང་ནེ་ང་ཏང་རང་རང་སློབ་མ་གུན་ན་བཤད་ད་ནོག་སུ་ཞིག་ཡིན་ན། སོང་ཙང་དགེ་བའི་བཤེས་གཉེན་པོ་ད་ང་རང་དགེ་བའི་བཤེས་གཉེན་ཙོགས་ཤིག་ཡིན་ན་མ་ནེ་ས་འོག་ལ་བཞུགས་མཁན་ཅིག་ཡིན་ནོག། དེ་རང་རང་ཡུལ་ལུང་པ་ནང་ཁ་བྲལ་ཏེ་ལོ་20་ཐལ་ཅིག་བཞུགས་མཁན་ནི་ཀ་ནེ་དེ་ཟུག་བཞུགས་ཅེས་པོ་མ་ནེ་སྐལ་བ་བཟང་པོ་ཡིན་བསམས་ཏེ་ངས་ཡང་ཡང་དེ་ཟུག་བསམ་མ་ལེ། ཅི་ཟེར་ན་ད་བདེན་པ་རང་ངས་ཡིན་ནོག་བསམ་མ་རག། ཁོང་པའི་རྩ་ཅན་རིན་ཅན་ཡིན་ནོག་བསམ་མ་རག། དེ་ནེ་ང་ཏང་ཡོངས་ཀྱི་དགེ་བའི་བཤེས་གཉེན་ཅིག་ཡོང་ང་ནོག། དེ་ང་ཏང་ཚང་མ་ཚང་མས་ཡང་གཅིག་གཅིག་ཐུག་ནེ་དགེ་བའི་བཤེས་གཉེན་ཡང་རང་རང་དགེ་བའི་བཤེས་གཉེན་ཅིག་ཡོང་ང་ནོག། དེ་ནེ་ཡང་མི་ཚང་མ་དེ་ནེ་རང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 ་ཅིག་སེམས་ནང་བློ་བ་དཔགས་པའི་ང་ཏང་ཨི་བའི་ཨི་བླ་མ་བའི་བཤད་ད་ན་མཉམ་པོ་ང་པའི་སེམས་མ་བབ་པ་རག་ཟེར་ཏེ་ད་ང་རང་དེ་ཟུག་ཡོང་ང་ནོག་ཡོང་ང་ལེ། ཡང་བླ་མ་ཁ་ཅིག་གིས་ཅིག་བཤད་ན་ད་རང་རང་བླ་མ་ཁ་ཅིག་ཡོད་ན་བླ་མ་ཁ་ཅིག་གིས་བཤད་ད་མཉམ་པོ་དེ་ཙམ་ཅིག་སེམས་མ་ཕན་པོ་ནང་ཟུག་པོ་མེད་མཁན་ཅིག། བླ་མ་ཁ་ཅིག་གིས་བཤད་ད་ན་མཉམ་པོ་བདེན་པ་ཁོ་རང་དེ་བས་ཧ་ལས་པའི་ཅིག་སེམས་ནང་ཕན་པོ་ཟུག་པོ། དེ་བས་བཤད་མཁན་ནི་ཡོན་ཏན་པོ་ཡིད་དུ་ཡོང་ཅེས། དེ་བས་བཤད་མཁན་ནི་ཡོན་ཏན་པོ་བཞེད་མ་ཤེས་ད་བདེན་པ་ཁོ་རང་སྐྱེ་བ་སྔན་མ་ནེ་ཡང་ལས་འབྲེལ་ཡོད་མཁན་ནི་བླ་མ་ཞིག་ཡོད་ཐུག་ན་མཉམ་པོ་འོ་དེ་ཟུག་ཆ་ནོག་ལེ། དེ་བླ་མ་བས་ཅིག་བཤད་ད་ན་མཉམ་པོ་ཨེ་ལ་མོ་མཉམ་པོ་ཧ་གོ་ཅེས། དེ་བླ་མ་བས་བཤད་ད་ན་མཉམ་པོ་ཅིག་སེམས་ནང་བབ་ཅེས། དེ་བླ་མ་བས་བཤད་ད་ན་མཉམ་པོ་ཅིག་ཨེ་མགྱོགས་པ་མགྱོགས་པ་བཞེད་མི་ཆ་ཅེས། དེ་བླ་མ་བས་བཤད་ད་ན་མཉམ་པོ་ཙམ་ཐུབ་ངས་ལག་ལེན་ནི་ནང་ཁྱོང་ཅེས་སི་དེ་ཟུག་བསམ་པ་སྐྱེ་མཁན་ཅིག་དེ་ཟུག་བསམ་པ་གལ་ཏེ་སྐྱེ་ཡ་ཡོད་ན་དེ་བླ་མ་བས་བདེན་པ་རང་རང་བྱིན་རླབས་འཇུག་སྟེ་ནོག། སོང་པ་སང་དེ་ཙོགས་སེ་བླ་མ་གུན་པེ་བླ་མ་གུན་ནི་ནང་ནེ་པེ་ཁྱད་དུ་འཕགས་པ་ཅིག་བརྩི་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། དེ་ཙོགས་སེ་བླ་མ་བོ་དེ་ཁོ་རང་ང་ཕྱོགས་གང་ཅིའི་ཐོག་ནེ་ཡང་ཅིག་གི་ད་རང་གི་ལུས་པོས་ཀྱང་གཅེས་པར་འཛིན་པ་གཅིག་པུ་མ་ན་ལ་ད་བདེན་པ་ཁོ་རང་སྒོ་གསུམ་གུས་པ་ཆེན་པོས་པའི་ཕྱག་མཛད་དགོས་ཤེས་པོ་ཧ་ལས་པའི་ཁག་ཅན་རྩ་ཅན་ཅིག་ཡིན་ནོག། དེ་ཙོགས་སེ་བླ་མ་གུན་ནི་བཞེས་ཏེ་ང་ཏང་ཡི་འཁོར་བའི་ནང་ནེ་ཐར་ཅེས་སི་ང་ཏང་ལམ་ཅིག་ཐོབ་སེ་ནོག། གོ་སྐབས་ཅིག་ཡང་ཐོབ་སེ་ནོག། དེ་ནེ་སྐྱེ་བ་སྔན་མ་ནེ་སྔན་མའང་ད་ཨི་ཙོགས་སེ་བླ་མ་ཞིག་ཐོབ་པ་སང་ང་ཏང་དེ་ཙོགས་སེ་བླ་མ་ཞིག་ཐོབ་པ་ན་ཐོབ་པ་སང་དེ་ནེ་ང་ཏང་དགེ་བ་རྣལ་མ་ཞིག་དང་དགེ་བ་རྒྱལ་ལ་ཞིག་དང་དགེ་བ་པེ་གཙང་མ་ཞིག་ཅོས་སེ་ང་ཏང་གོ་སྐབས་ཅིག་ཐོབ་ཤག། དེ་བས་བཞེས་ཏེ་དག་ས་ང་ཏང་ཟླ་བ་8་དང་འབྲེལ་འབྱོར་བ་10་ཚང་ཀ་ནེ་ང་ཏང་ཅིག་མི་ལུས་རིན་པོ་ཆེ་ཐོབ་ཅེས་པོ་སྔན་མ་སྐྱེ་བ་སྔན་མ་ནེ་སྔན་མ་དགེ་བའི་བཤེས་གཉེན་ཨི་ཙོགས་ཤིག་ང་ཏང་ཐུག་ཀྱག་བསམ་སེ་ང་ཏང་ཧ་གོ། ཡོད་མཉམ་པོ་མཉམ་པོ་དེ་ནེ་དེ་ཨི་མི་ཚེ་ཀ་ང་ཏང་ཨི་ཙོགས་སེ་དགེ་བའི་བཤེས་གཉེན་ཅིག་གི་ད་ང་ཏང་ཆོས་བཤད་ད་ན་མཉམ་པོ་དེ་ནེ་ང་ཏང་ངས་བཀོད་ལ་མ་ནེ་མི་བཏང་། ངས་ཙམ་ཐུབ་ངས་ཧ་གོ་ཅུག་ཡིན། ཧ་གོ་ག་ནེ་དོན་དག་པོ་ངས་པེ་རྒྱུད་ལ་ཡང་ཅིག་ང་ཏང་ཉམས་རྟོགས། རྒྱུད་ལ་ཡ་ཅིག་ང་ཏང་ཅིག་ཚོར་བ་ཡོད་མཁན་ཅིག་འདུག་ག་ལེ། ང་ཏང་རྒྱུད་ལ་ཅིག་ཕན་ཐོགས་ཅེས་ཤིག་ངས་ཅོ་ཡིན་ཧ་བསམ་པའི་ཡང་ཡང་ཐུགས་བསམ་སལ་དགོས་ཤེས། དེ་ནེ་དགེ་བའི་བཤེས་གཉེན་ནི་བཀའ་སློབ་ག་ཟུག་ཅིག་གནང་ནའང་འདྲ། དགེ་བའི་བཤེས་གཉེན་ནི་ག་ཟུག་ཅིག་ཡང་བསླབ་བྱ་ཞིག་སལ་ནའང་འདྲ། དེ་ནེ་པེ་གཙོ་བོ་གཙོ་བོ་ང་རང་རང་ཕི་ཡ་ཡིན་ཧ་ལ། དེ་ནེ་ང་རང་རང་ཚེ་འདི་ཕྱི་གཉིས་ཀ་ཕན་ཐོགས་ཅེས་སི་ཕི་ཡིན་ཧ་ལ་བསམ་སྟེ་དེ་བཀའ་སློབ་གནང་མཁན་གུན་དེ་ནེ་སྣང་མེད་མ་ནེ་མ་སལ་ལ་ཡ་ཅིག་ཙམ་ཐུབ་ང་ཉམས་ལེན་ནང་ཁྱོང་དགོས་ཤེས་པོ་ཧ་ལས་པ་ཁག་ཅན་ནོག་ལེ། དེ་ཙོགས་སེ་ང་ཏང་དགེ་བའི་བཤེས་གཉེན་ལ་ཡ་དེ་ཟུག་བརྩི་བཀུར་ཅོ་ན། དེ་ནེ་དེ་དགེ་བའི་བཤེས་གཉེན་ནི་ཅི་ཞིག་ལབ་སྟེ་ཡོད་ནའང་དེ་ལབ་མཁན་པོའི་བྱིན་རླབས་འཇུག་ཅེས་ལ་ཡ་ཁྱད་པར་ཏན་ཏན་ཡོང་ང་ནོག་ལེ། འོ་དེ་ཟུག་ཞིག་ཡིན། དེ་དེ་རིང་ང་ཏང་ད་མཐུན་རྐྱེན་དགེ་བའི་བཤེས་གཉེན་བསྟེན་པ་ཞུ་མཁན་པོ་ང་ཏང་དགེ་བའི་བཤེས་གཉེན་བསྟེན་དགོས་ས་ནོག། དེ་ནེ་དགེ་བའི་བཤེས་གཉེན་ལ་ཡ་དེ་ནེ་བརྩི་བཀུར་ཞུ་དགོས་ས་ནོག་ཞུ་མཁན་པོ་ད་བསྟེན་ཚུལ་བསྟེན་ནོག། བསམ་པ་གུན་ནི་ཇོ་ནོག་ཇོ་ཡེ་གུན་ནི་བསྟེན་ཚུལ་ད་མདོར་བསྡུས་ཞུ་ན་འོ་དེ་ཟུག་ཞིག་ཡིན་ནོག། ཚང་མ་ལ་ཇུ་ཐུགས་རྗེ་ཆེ།